ကျွန်တော်တို့နောက်တစ်ခုအနေနဲ့ကမနှောထွာကမနှောထွာကမှဓမ္မယုံပေါ့နော်အတန်မြင်မယ်ကျွန်တော်တို့ပြောပါမယ်တကယ်တမ်းဆိုရင်မနှောထွာကဒီဓမ္မယုံဆိုတဲ့အစိတ္တနရတာအတွေ့အထိဆိုတဲ့အာယုံကလွဲ၍ကြံသောတိပွဲသဘောတရားမျိုးမျိုးဒီဓမ္မယုံဆိုအာရမဏတိမ်ခါကြရင်သင်ရပါမယ်အဲ့ဒီဓမ္မယုံအာယုံနေယူတာမကအခြားအရှိကခုနပြောတဲ့အာယုံနေလေတူယူနိုင်တယ်တကယ်တမ်းပြောရင်မနှောထွာကဆိုအာယုံ6ခုလုံးလက်ခံနိုင်တယ်เนาะဒါကကျမတို့ဝီထိကြရင်သိစိတ်သိရမယ်အခုလောလောဆယ်တော့မနှောထွာကမှဓမ္မယုံလာတိုက်ရင်စိတ်တို့ရဲ့စောင်းသောလုပ်ငန်းအနေနဲ့ကျမတို့ကြည့်သွားတဲ့အခါမှာကျမတို့အာဝဇံကိစ္စရှိမယ်เนาะအာဝဇံကိစ္စကျမတို့ဒါလေးကိုဒီဘက်တစ်ဖက်နဲ့ကျမမရောကျင်တဲ့အတွက်ဒီနားလေးရပဲကျမကြည့်ကျင်တယ်မနှောထွာကမှဓမ္မယုံလာမယ်ဆိုရင်စေတူရဲ့စောင်းသောလုပ်ငန်းတွေမှာအာဝဇံကိစ္စရှိမယ်ဓတနာတဝနာဂာယနာတာယနာဖုဒနာကိစ္စတွေမရှိဘူးမရှိတဲ့အတွက်မြင်စရာကြားစရာဒါတွေမရှိတဲ့အတွက်ကြောင့်ဒီမြင်လိုက်တဲ့အာယုံကြားလိုက်တဲ့အသံစသည်တို့ဒီဘာလဲလို့စုံစမ်းဖို့ရလက်ခံတဲ့ကိစ္စလည်းမရှိဘူးလက်ခံတဲ့ကိစ္စမရှိတဲ့နောက်တော့စုံစမ်းစရာမလိုစုံစမ်းစရာမလိုရင်ဆုံးဖြတ်စရာလည်းမရှိတော့တဲ့အတွက်ကြောင့်စေခြင်းပြီးတာနဲ့အရှိန်ဟုန်ပြင်းပြင်းနဲ့အာယုံရတာခံစားမယ်ပြီးဇောယူပြီးတဲ့အာယုံထပ်မံခံစားမယ်ဆိုတော့မနှောတော်ရမှာဓမ္မလာရင်စိတ်တို့ရဲ့စောင်းသောလုပ်ငန်းကိစ္စသည်အာဝဇံကိစ္စရှိမယ်ပြီးရင်ဇောကိစ္စရှိမယ်ပြီးရင်တရားယုံကိစ္စဆိုပြီးတော့ဝိဓိကိစ္စဆက်တပါးတည်းကပိစ္ဆဒွါရဆိုတဲ့စကုသောတာဂါနစိန်ဝါကာယမှာ9မျိုးပဲရှိတော်လဲမနှောထွာရမှာဆိုရင်ဝီထိကိစ္စသည်3ကိစ္စပဲဆောင်ရဲ့လိမ့်မယ်ဒါလေးမြင်ရမယ်ဒါဆိုရင်ဝီထိကိစ္စ3ကိစ္စမှာကျမတို့ကြည့်လိုက်တဲ့အခါမှာအာဝဇံကိစ္စဆောင်ရဲ့မဲ့စိတ်လို့ပြောတဲ့အတွက်မနှောထွာရမှာဖြစ်သွားတဲ့စိတ်တွေဖြစ်တဲ့အတွက်မနှောထွာရဝဇံဆိုပေါ်လာတခါဇောကိစ္စဆောင်ရဲ့မဲ့စိတ်ကြတော့ဇောစိတ်ပေါင်း55ဇောစိတ်ပေါင်း55ပါးထဲမှာစိတ်နဲ့တွေးကြံ၍လေကာမဇောတွေရောမဖြစ်နိုင်ဘူးလားစိတ်နဲ့တွေးကြံ၍အကုသိုလ်တွေလည်းဖြစ်နိုင်တယ်စိတ်နဲ့တွေးကြံစင်ကျင်နဲ့ပဲကုသိုလ်တွေလည်းဖြစ်နိုင်တယ်ဖျားယဟန္တာပုဂ္ဂိုလ်ဆိုရင်ကရိယာတွေလည်းဖြစ်နိုင်တဲ့အတွက်ကာမဇော29ဒီမနှောထွာရမှာလည်းဖြစ်နိုင်တယ်ဒါအပြင်မနှောထွာရနဲ့ပွားများအားထုတ်ရင်းနဲ့လည်းဇန်ဇောမဲ့ဇောဖို့ဇောတွေရောမရဘူးလားဒါဆိုရင်မနှောထွာရမှာဖြစ်နိုင်တဲ့စိတ်တွေအနေနဲ့ကြည့်ရင်ကာမဇော29ရောအပနာဇော26ယောဆိုပြီးတော့ဇောဘလောက်ဖြစ်နိုင်လဲဆိုရင်55ပါလုံးဖြစ်နိုင်တယ်ဟုတ်ပြီနော်ပြီးရင်ဇောယူမဲ့အာယုံထက်မှန်ခံစားမှာတရားယုံတရားယုံကိစ္စတတ်တဲ့စိတ်ပေါင်းဘလောက်ရှိလဲ17ပါအဲ့ဒီ17ပါမှာတန်တိရဏ3ဒီအရှိမတန်တိရဏကိစ္စလို့ပေးเสียမှာရှိရတဲ့ကြောင့်တရားယုံက17ပါလုံးပဲဒါဆိုရင်မနှောတော်ရမှာဖြစ်နိုင်တဲ့စိတ်ပေါင်းလို့ကြည့်လိုက်တဲ့အခါမှာ55ရဲ့7တကယ်ပေါင်းလိုက်တော့66 66ကတကယ်ပေါင်းလိုက်တော့9ပါးသောစိတ်တို့သည်မနှောထွာရမှာဖြစ်ရစွာရသွားပြီပေါ့ဟုတ်ပါလားဒါဆိုရင်မနှောထွာရမှာဖြစ်နေတဲ့များစိတ်ပေါင်းလို့ကြည့်လိုက်တဲ့အခါကျရင်ဘယ်လောက်ပါလဲ69ပါအဲ့ဒါလေးပေါ်လာမယ်အဲ့69ပါးကိုပူဇော်ကြည့်မနှောထွာရဝဇန်တိဇော55တရားယုံ7ဆိုပြီးတော့ပေါ်သွားပြောင်း69ပါးသော69ပါးသောစိတ်တို့သည်မနှောထွာရနိုင်ဖြစ်ဒီထိလိုက်နိုင်ပါတယ်เนาะကဲဒါဆိုကျွန်မဝိုက်ဖို့လေးတစ်ချက်ဖြဲ့တောင်းနည်းနည်းလေးနှကမ်းပြန်တက်ပြီးတော့ကြည့်အောင်ကျွန်မတို့နည်းနည်းတည့်ရုပ်ခွဲကြည့်အောင်เนาะဓွာရသင်္ဃဟမှာဓွာရအပြာအဖြစ်စိတ်တွေစိတ်တသိတွေဝေဖန်ခြင်းကိုဓွာရသင်္ဃဟဓွာရအပြာဘယ်နှပါးရှိပါလဲဓွာရအပြာ6ပါးကိုရေတွက်ကြည့်အောင်မှာစကုဓွာရကောင်းဓွာရ6ဓွာရ6ပါးမှာယုတ်ဓွာရနန္ဒာရခွဲပြပါဆိုရင်ယုတ်ဓွာရက5ပါးနန္ဒာရယုတ်ဓွာရ5ပါးကိုရေတွက်ဖို့ပြပါစက္ခုဓွာရကောင်းယုတ်ဓွာရ5ပါးမနောဓွာရနန္ဒာရ2ပါးကောင်းဓွာရ6ယုတ်ဓွာရ5ပါးကိုတရေကိုနှင့်တကွရှင်တွဲဖို့ပြပါစက္ခုပတာဒယုတ်တိစက္ခုဓွာ
ဝင်စိတ်တို့ဤအဆုံးဖြစ်သောဒွါရသင်္ဃဟမှာအခုဒွါရ6ပါးကြောင်းသိသွားပြီဆိုရင်ဒွါရရဲ့အာယုရဲ့တိုက်ဆိုင်ရင်ဖြစ်လာမယ့်စိတ်တွေဒီဘာစိတ်တွေဖြစ်မလဲဝီထိစိတ်ဝီထိစိတ်ဆိုတာဘာလုပ်ငန်းဆောင်ရွက်သောစိတ်ဖြစ်ပါလဲဝီထိကိစ္စဆောင်ရွက်တဲ့စိတ်တွေကိုဝီထိစိတ်လို့ဆိုတာဒါဆိုရင်စိတ်တို့ရဲ့ဆောင်ရွက်သောလုပ်ငန်းကိစ္စပေါင်းမိများရှိပါသနည်းလို့မေးရင်14ပါလုပ်ငန်းကိစ္စ14ပါဝယ်အတိတ်ကံကြောင့်ဖြစ်သောစိတ်တို့ရဲ့ဆောင်ရွက်သောလုပ်ငန်းကိစ္စမှာ3ပါအဲ့ဒီစိတ်3ပါမှာကိစ္စ3ပါကိုဖော်ပြပါပရိသန္ဓေကိစ္စဘဝင်ကိစ္စသုတိကိစ္စအာယုန်နဲ့ဓွာရတိုက်ဆိုင်သောအခါတွင်ဆောင်ရွက်သောဝီထိကိစ္စပေါင်းအရေအတွက်မိများရှိပါသည်။17ပါအဲ့ဒီ17ပါကိုရေအတွက်ဖော်ပြပါအဝဇံကိစ္စဒတနာကိစ္စသဝနာကိစ္စအာယနာကိစ္စအာယနာကိစ္စကုဒနာကိစ္စတံပတိဆိုင်ကိစ္စတန္တိရဏကိစ္စဝုထောကိစ္စသောကိစ္စဒါယုဝီထိကိစ္စဘယ်နှမျိုးဝီထိကိစ္စဆိုတာဘာနဲ့ဘာနဲ့တိုက်ပြီးဖြစ်တာအာယုံကဘယ်နှပါဒွါရကဘယ်နှပါ။ဟုတ်ပြီအာယုံ6ပါးရှိရာဝယ်ရုပ်သက်သက်အာယုံဘယ်နှပါ။ရုပ်သက်သက်အာယုံ5ပါးကိုစာလုံးပြောရင်ပိစာ။ပိစာယုံဒီဒွါရ6ခုမှာဘယ်ဒွါရကိုလာတိုက်မလဲ။ပိစာဒွါရဆိုရင်ရုပ်ဒွါရမှာလာတိုက်မယ်။ဟုတ်ပါလားဓမ္မမိတ်ဆွေများ။ပိစာယုံဒီပိစာဒွါရမှာလာမတိုက်ဘူးလား။အာယုံနဲ့ဓွာရလာတိုက်တော့ပိစာယုံနဲ့ပင်စဓွာရလာတိုက်ရင်စိတ်တို့ရဲ့ဆောင်ရွက်တဲ့လုပ်ငန်းကိစ္စဝီထိကိစ္စအလုံးပေါင်း17ပါးဝီထိကိစ္စ17ပါးထဲမှာအဲ့ဒီမှာဆောင်ရွက်သွားတဲ့လုပ်ငန်းကိစ္စတွေကိုရေတွက်ကြည့်ရအောင်အာဝုဇံကိစ္စဒတနာကိစ္စသဝနာကိစ္စဂာယနာကိစ္စကုဒနာကိစ္စဆိုဒီကိစ္စအပြောင်းလဲချင်းဖြစ်သွားမယ်ပြီးရင်တံပတိဆိုင်ကိစ္စတန္တိရဏကိစ္စဝုထောကိစ္စသောကိစ္စတရားယုံကိစ္စဆိုပြီးတော့ပိစာယုံပိစာဓွာရောလာတတ်ရဝီထိကိစ္စအရေအတွက်ပေါင်း17ပါဟုတ်ပြီနော်ဝီထိကိစ္စအရေအတွက်ပေါင်း17အဲ့ဒီထဲကဥပမာဥပမာဟုတ်ပြီနော်ရူပယုံစကုဒွါရကိုလာတိုက်မယ်ဆိုရင်ဝီထိကိစ္စဘယ်နှမျိုးဖြစ်သွားမလဲ9မျိုးဖြစ်သွားမယ်ဆိုတော့ idea လဲသိသွားမယ်အဲ့ဒီ9မျိုးမှာအာဝုဇံကိစ္စကိစ္စဆိုပြီးဝီထိကိစ္စ9တကယ်လို့တဒ္ဒါယုံသောတာဓွာရဆိုရင်ဒီနေရာမှာတဝနပြောင်းသွားမယ်ဒီနေရာလေးဒီအပြောင်းအလဲဖြစ်သွားနိုင်တယ်ဟုတ်ပါလားရှင်ပိစာယုံပိစာဓွာရဖြစ်ခဲ့မယ်ဆိုရင်ဝီထိကိစ္စပေါင်း17မျိုးဒီထိလိုက်နိုင်တယ်အာယုံက6ပါးဓွာရက6ပါးဖြစ်တဲ့အထဲမှာအခုကြံမဲ့အာယုံကဓမ္မယုံဟုတ်ပြီနော်ဒါဆိုရင်ဓမ္မယုံမနောဒွာရမှာလာခဲ့ရေဆောင်ရွက်မဲ့အာယုန်နဲ့ဒွာရတိုက်ဆိုင်ဖြစ်သွားမဲ့ဝီထိကိစ္စ17မျိုးတဲကဓမ္မယုံမနောဒွာရဖြစ်ခဲ့တော့ဆောင်ရွက်သွားမဲ့လုပ်ငန်းကိစ္စမှာအာဝဇံကိစ္စရေအာဝဇံကိစ္စဇောကိစ္စတရားယုံကိစ္စဒီ idea ဓမ္မမိတ်ဆွေများအလွတ်ရနေခဲ့ရဒါကိစ္စသင်္ခါဟုတ်ပါလားဒါကြောင့်ကျမတို့ကအာယုံက6ခုဓွာရက6ခုအာယုံ6ပါးဓွာရ6ပါးလာတိုက်မယ်ဆိုရင်ဝီထိကိစ္စဘောင်းဒီ17မျိုးဘောင်းနေပဲဝင်သွားပြီးတော့အဲ့ဒီမှာပင်စာယုံပင်စဓွာရဖြစ်ခဲ့မယ်ဆိုရင်17မျိုးတဲကသက်ဆိုင်ရာသက်ဆိုင်ရာဓွာရလိုက်9မျိုးသွား၍မနောဓွာရမှာဓမ္မယုံလာခဲ့မယ်ဆိုရင်တော့ဝီထိကိစ္စ3မျိုးသွားလိမ့်မယ်ရှင်းမလားရှင်
ถ้าส่วนคนนี้เนี่ยโตเนี่ยปองไล่จ่อจะเสพเสียมาเสียมาดีมาสติเพียดีบาลาลูกตัวปองลุยยาละไม่เอาเนาะถ้าส่วนจะมารู้กันสักครู่ดราม่ารูปายุลาใจวิธีกิสสะสติมิวเดกะดัตนาตะวันนาขายนาตายนาพุทธนาเดกะจะคู่เวชูไล่เดจ้วยคนนี้เขาบีเนาะตัวถ้าดราตัดใจอยู่ส่วนตะวันนาเปล่าไหม ขณะดราระดาโยสุยตายนะเสียงว่าดราระดาโยสุยตายนะกายดราระพุทธบาโยสุยพุทธนะมโนดราระเดมาโยพี่เนาะยินจีกิสสะจาจีกิสสะนันจีกิสสะสาจีกิสสะตริจีกิสสะเลยมาปาดลูกอะไรยินจานันสาสาสีเลยอายุดีกูสงสารบุญยังกิสสะมีเลยด้วยเลขันเสียเลยมาลูบุสงสารเสียเลยมาลูเลยด้วย ปีศาจดราม่าเอล่ะปีศาจอยู่ลาตายีโตนี่แม่กิสสารีนี่เนี่ยจีแม่สุยดัตนาตะวันนักตายนะพุทธนารีเนี่ยตัมเรศันตันิรนาวุฒโธเข้าใจละสิ่งดูนี่เนี่ยก็รอปีศาจดราม่าปีศาจอยู่ลาลาพิเศษมโนดราม่าเดมายุลาลาพิเศษอาลุเบดรามาบาอายุลาลาสิ่งนี้กิสสารอปายามลามาปายสิ่งนี้น่ะไม่รู้ไม่ตุยปายาเดลู อาเชียงฮงจีมีเนี่ยอายุยาบักขันซ้ำเนี่ยโซเลปายามีที่ทายุงเลปายามีเขาบีลาใช่ไหมเนาะถ้าส่วนปีศาจดราม่าปีศาจยุงลาเกยีเสจิเมอาวุธนั้นกิสสะสาวยเมสิเดนี่เนี่ยจะมาดูจีเอริสิบีปีศาจดราเรม่าอาจจะวิ่งเอเมสุยเสตโตกาซิกาบาเวปาบาอาวุธนั้นดีบาเวยุยามีปีศาจดราอาวุธนั้นยุยยุยมโนดราเดมายุงพิเคโต ทูจ้าเจแต่ข้าเส้นดูพี่เจ้าโซจ้าโซจีกองเป็นลูกจี้อ่ะปีศาจดราม่าปีศาจยูลายที่ลามะโซดีกามาโซนเนสเซกูดาช่วยยูเขาบีเนาะมโนดรามาเดมายูพี่เมโซยิกามาโซนเนสเซกูอภิอปนาโซนเนสเซชาวบาปามาบาเอราโซยทูจ้าเจดี กามาโซกามาโซจิยะตูเมฮอบีเนาะทูตัวมามโนดราระโซยอัปนาโซเนสเซชาวตูตัวเมชิมาลาเซนนอกจากกองเปปีศาจดรามาปีศาจยูลายลาเมดดาโยดีสติเทกะฮาริตันดีเรนะตองดีดีเทมาปาทาลามาปาทาวละปาทาบีพิเดด้วยจ้ะ ตันดีเรน่าต้องเอซาบาเวอยู่ไรเดมหาวิเบศิตาอยู่เกดเขาบีเนาะดีมโนดรามาสุยทรายองกิสัตตาจายตันดีเรน่าต้องดีมะกะมหาวิเบศิบาอยู่อะไรมีอยู่ทรายองเปล่าอยู่ไหมเสด็จชิงอชินละถ้าสุยปีศาจดรามา ปีศาจยูลาดีพิเศษมโนดรามาเดมายูลาดีพิเศษอายุเนี่ยดราระใจเด็กข้ามาพิลาเรลงเงี้ยกิสามาเมื่อเรื่องเมื่อตัวปัจจัยมาเส้นจริงจริงกิสาปายามีเสียงยิ้มยิ้มเนี่ยอายุยาวขันซาเรโซกิสาปายามีโซยูบีเรอายุโกทั้งมันขันซาเรดรายูกิสาปายามละมาปายาอันนี้มาตอนเป็นนักเสียงมาก็ปีศาจดรามา ปีศาจยูลาเกโดเส้นจริงจริงดีตุกิสานี่ตุนั่นไหมมโนดรามาเดมายูลาเกโดใช่ไหมล่ะท่านเจ้ากิสาดึงหาชูร่างอันนี้เปลี่ยนไปหรอเสพกันนี่จีปีศาจดราวุสันติมโนดราวุสันติอาวุสันตุยดีอาวุสันกิสาแต่อีลูกเปลี่ยนเปลี่ยนอยู่หรอไม่เอาล่ะเปลี่ยนเปลี่ยนแล้วล่ะสูรุยะที่ที่ไรไหนล่ะน่าจะเชื่อ โซกิสาเดเดสิดีปีศาจดรามาปีศาจยูลายเลอายุเนี่ยยาดาวเชิงหงมีมีขันซาเรโซปาดลูมโนดรามาเดมายูลายเลอายุเนี่ยยาดาวเชิงหงมีมีขันซาเรโซปามาบาทีนี้ยามาปีศาจดราสุเรสตอกาซิกามาอายุเนี่ยยาดาวอายุนี่ลายอายุยาดาวเชิงหงมีมีเนี่ยขันซาเรเนียมาอากุโดโซ กุดูโซอะไรมาปาเรกุดูโซดีกามากุดูเวพี่อ่ะเขาบอกละรูปะเอารูปะสุดเลยไม่ให้กูกุดูโซมิวปีศาจดรามาพิคุณ
မရှိဘူးတနည်းအားဖြင့်ဇံဇောဖြစ်ခွင့်မရှိဘူးဟုတ်ပါလားရှင်ရိုးရိုးဒါနကုသိုလ်ရိုးရိုးသီလကုသိုလ်ရိုးရိုးဇံအဆင့်ကိုမရောက်တဲ့တမထဘာဝနာကုသိုလ်ရိုးရိုးမဲ့အဆင့်ဖိုလ်အဆင့်ကိုမရောက်တဲ့ဝိပဿနာဘာဝနာကုသိုလ်လောက်တော့စက်တော့ကာစီကာနဲ့ဖြစ်လို့ရမရသဘောပေါက်တယ်နော်ဖရာယဟန္တာအရှင်မြတ်များကြတော့အကုသိုလ်လည်းမဖြစ်ဘူးကုသိုလ်လည်းမရှိပဲပြုကမတ္တကာမကရိယာလောက်တော့မရှိဘူးလားဒါဆိုရင်ကာမဇော29ဆိုတာဒီအကုသိုလ်က12ပါပြီးရင်ကျမတို့ဓမ္မမိတ်ဆွေတို့တွေမှာတန်တန်ဖြစ်နိုင်တဲ့ကာမတုဂရိ9ပုံကိုအကျိုးပေးမယ်ကာမကုသိုလ်က8ဖရာယဟန္တာအရှင်မြတ်များကြတော့ကာမကရိယာ9ဟုတ်ကလားကာမကရိယာ9ဆိုတာဟတိတုပ္ပတ်1နဲ့မဟာကရိယာ8ဆိုတဲ့ idea ဝင်သွားရမယ်ဟုတ်တယ်လို့အဲ့ဒီမှာတယုတ်ကနေအတိပယ်ယူတဲ့နေရာမှာမျက်စိနဲ့နားနဲ့နှာခေါင်းနဲ့ရှာနဲ့ကိုယ်နဲ့အစိအတန်အနံ့အရသာတွေကိုကြုံတဲ့အခါမှာအဲ့ဒီအာယုံရဲ့အရသာကိုအရှိန်အဟုန်ပြင်းပြင်းနဲ့ခံစားတဲ့ဇောတိပင်စဒွါရမှာထင်အပ်သောပင်စာယုံရဲ့အရသာကိုခံစားမဲ့ဇောတိနှလုံးသွင်းမှားခဲ့ရင်အကုသိုလ်ဇောနှလုံးသွင်းမှန်ခဲ့ရင်ကုသိုလ်ဇောဒါကကျမတို့ဓမ္မမိတ်ဆွေတို့လို့ပုထုဇဉ်နေယဟန္တာမဖြစ်တဲ့မဖြစ်သေးတဲ့သောတပန်တဂရာဂံအနာဂံတို့အထိဒီဘောင်မဲသွားမယ်ရှင်းပါလားရှင်ဖရာယဟန္တာအရှင်မြတ်များဖြစ်ပြီဆိုရင်အကုသိုလ်လည်းမရှိတော့သလိုကုသိုလ်လည်းမရှိတဲ့ပြုကညာအဲ့ဒီဇော29ပါလုံးဒီဘယ်ဘုံထဲမှာအကျိုးဝင်လဲဆိုရင်ကာမဘုံထဲမှာအကျိုးဝင်တဲ့အတွေ့ဟာဒီဇောကိုကာမဇောလို့ပဲနာမည်တက်တယ်ရှင်းပါလားရှင်ဒါဆိုရင်ကာမဇော29ပါဒီဘယ်ဓွာကဘောင်မှာသာဘယ်ဓွာကဘောင်မှာအများဆုံးဖြစ်လဲလို့ပြောရင်ပိစဓွာကမှာဖြစ်တယ်လို့ဒါရီမကစိတ်နဲ့တွေးကြရင်ကောမဖြစ်နိုင်ဘူးလားဒါဆိုရင်ကာမဇော29ပါလုံးဒီဘယ်ဒီမှာဖြစ်တယ်လဲလို့ပြောရင်ပိစဒွါရမှာလည်းဖြစ်သည်မနောဒွါရမှာလည်းဖြစ်ကျွန်တော်တို့တွေကြတော့မျက်စိနဲ့မကြည့်ရမျက်စိနဲ့ကြည့်မိရင်ကျွန်တော်တို့တွေဥပုသ်ဆောင်နေနေဆိုကုသိုလ်ရအောင်ယူလားမယူလားမျက်စိနဲ့ကြည့်မိလို့ရှိရင်ငါစိတ်ကမထိန်းနိုင်ဘူးဒီကနေ့ကဟာလာဥပုသ်သီလကလည်းယူထားတော့နေစာဂီတဒီသိက္ခာပုဒ်ကငါထိန်းရတော့ကိုကြိုက်တဲ့ကားကလည်းလာနေတယ်ကြည်နူးဝေဖျားမေတ္တာကဘာဘာညာဘာညာပေါ့ဟုတ်လားမသိဘူးကြိုက်လားမသိဘူးဟုတ်လားမကြိုက်ဘူးဘာပြောမှန်းလဲမသိဘူးလားအတီဗီကြည့်တဲ့သူဆိုရင်တော့ MRTV 4မှာအခုလာနေတဲ့ဇာလန်လေးဟုတ်လားဟုတ်တယ်မသိဘူးအဲမသိတာအကောင်းဆုံးပဲဟုတ်တယ်လားအဲ့မသိတာအကောင်းဆုံးကမှဒီနေ့ဥပုံနေ့ဒီကနေ့ဥပုံနေ့ဟုတ်ရဲ့လားဒီနေ့ဥပုံနေ့မှန်းတော့မသိတော့ဒီနေ့ဥပုံနေ့ဟုတ်လားမနေ့ကလည်းမကြည့်လိုက်ရအောင်ရှင်းနိုင်မှာဟုတ်တယ်လားညကြရင်ကိုယ်နိုင်ခွဲကြရင်လာမှာဆံမဘလောက်ကျွမ်းလဲဆိုတာကြည့်တော့ဟုတ်တယ်လားဒီကနေ့ဥပုံနေဟုတ်လားဥပုံနေဆိုတော့ကြည့်လို့ဟာမဖြစ်ဘူးကဲဒါပေမဲ့အဲ့ဒီတီးလုံးနဲ့လာပြီဆိုပါဆိုအတန်အကြာနေမဖြစ်တော့ဘူးငါဖះကြောက်ဆောင်ရှိမှာတော့တထိုင်နေမယ်မျက်စိနဲ့မမြင်ရပေမဲ့စိတ်ကတော့ကြားမနေဘူးလားကြားမနေဘူးလားဟင်းဒီနေရာဆိုရင်တော့ဟိုဟာဖြစ်တော့မှာပဲဒီဟာဆိုဘယ်ဟာဖြစ်တော့မှာဟုတ်လားစသည်ဖြင့်ဟဲ့လားစကားနှပန်းတွေပါလေကြိုက်တဲ့သူဆိုလဲစကားနှပန်းမှာဟိုဘက်ဒီဘက်ညင်းတာတွေပါလေတီဗီမဆောင်တဲ့သူတွေကြည့်ကြမှာ哦ဟုတ်တယ်လားဥပုံမဆောင်တဲ့ကလေးတွေကကြည့်ကိုကဒီမှာဥပုံယူထားတယ်ဆိုပါစို့အတန်နေကြားနေတယ်မျက်စိနဲ့မမြင်ရဘူးနားကကြားနေတယ်ကဲငါတော့ဝေးဝေးမှာသွားနေမယ်ဆိုမယ်စိတ်ကနည်းနည်းလေးတက်တယ်ကြားလာနေပုံကပေါ်နေလားမပေါ်နေဘူးလားပေါ်နေပြီဆိုမနှောပါရနဲ့လေအကုသို့ကုသို့ရောမဖြစ်နိုင်ဘူးလားပြောချင်တာဒါပါပဲဟုတ်ပြီနော်သူနည်းသူဆိုဥပုံဆောင်ထားတယ်ဘာမှမစားဘူးဒါပေမဲ့အခုဥစ္စာဟိုအိမ်ကလည်းခောက်ဆွဲကြောတို့ဘဲဂင်းတို့ညာတို့ဘာတို့လာပေါ့နေပြီသူတို့ကစားကြပြီဆိုအနံ့လည်းမွေးနေပြီဆိုပါစို့အဲ့ဒါဆိုရောမစားရတော့လေအနံ့လေးရလိုက်တာနဲ့စားကျင်စိတ်ကမပေါ်ဘူးလားမထိန်းနိုင်ဟဲ့ငါ့အတွက်ရေခဲတက်တာလည်းတင်းထန်တော့မနဲ့ကြမှအေးစိတ်ကိုမထိန်းနိုင်တဲ့အချိန်မှာဝစီကန်းထွက်သွားလားမထွက်သွားဘူးလားထွက်သွားတယ်ရှိလားမရှိဘူးလားရှိတယ်ဆိုပါစို့ရဲ့အဲ့ဒီတော့မနောဒွာရနဲ့လေအကုသိုလ်ဇောရောမဖြစ်နိုင်ဘူးလားမနောဒွာရနဲ့ရောကုသိုလ်ဇောတွေရောဘယ်လိုပဲပြောပြောဒီအာယုန်တွေငါတတ်နိုင်တယ်လို့ခွာရမယ်ဒီအာယုန်တွေကလည်းထင်ရှားအတန်လည်းထင်ရှားအနဲ့တွေကလည်းထင်ရှားဆိုရင်မနောဒွာရမျက်စိမှလည်းဟဲ့လားမျက်စိနဲ့မကြည့်ရတော့လေနားမှကြားနေပြီ
นักข่าวว่าเลยนั่งอ่ะยานี่มีสุดที่อายุง่ะที่ช้าเนี่ยที่อายุว่าความแล้วมาความอายุที่ช้าเนี่ยอายุงูนั่งลงมาด้วยแม่เนี่ยนักเทียนสาวพี่ไอ้คนนั้นอายุมีตาอายุซาดีเป็นเนรสุยเอ้าอายุจะคู่เปลี่ยนไปหรอนั่งลงด้วยเอ้าตั้งแต่ชาบ่าวนาเว็บบ่เอาไปหรอไงก็เรียนรบ่าวเว้ย เว้นลาล้อว่าไหนยาวล้อว่ากี่สิบปีอาศัยงานเลี้ยงจะมีไว้อะไรฮะกี่ลีตาเนี่ยงานเนี่ยใจบ่เว้ยงานอยู่ไอ้ช่วงนี้บาบอลละฮัลโหลก็ยังเนี่ยเอาเลยเนี่ยมันติวละอาจารย์ดีไปเลยอากูดูกูอากูดูมาพิมพ์มันติดตัวไปงั้นมาบ้ากูทวีนี่เลยล้อว่าอากูดูขึ้นนี่เลยอาจารย์มาเลยตีนี่เลยเดี๋ยวที่กระจายไปเยอะสารุนนั่งลงด้วยนะวันนี้วันตาเรามาพิจารณาคดีที่พิจารณาอุปการะทหารก็ แต่ถ้าดันนั้นส่วนอาจารย์คาริกาอาลอบะมัวรอดีกรีอาเดลลาบาเวล่าสิ่งที่พวกเราเชื่อเลยแล้วในชาวเน็ตยุคเสาร์ยุคอะไรมาเกิดสาวเสียเปลี่ยนชาตัวนี้เปลี่ยนดีกรีเลยที่พี่พี่จะย่อละไม่ย่อละอันนี้ลูกสิ่งที่เนี่ยนะอากูดูเนี่ยมาสิ่งที่เนี่ยกูดูสิ่งที่เปลี่ยนตัวเอาละเอ็ดด่าเลยแต่ไม่ชาบ่าวนะเลยแต่พอบ่าวเนาะอันนี้การนี้พี่รู้คุณนักพิจารณาสิ่งที่กูน่าลอบะพิจารณ์ ไอ้ล้อว่าพี่ดาวสิ่งที่มันเลยตีเลยก็กูดูเนี่ยทราบยังน้อยว่าละกูล้อว่าสิ่งที่มันเนี่ยว่าละตัวตัวเนี่ยตัวสาวนี่ว่าละงาลูรูเลยพามาไม่ยากว่าละอะไรวิปัสสนาเบิกก็ปามตัวเอาละเอ็ดดีลูกกูดูเลยเปลี่ยนน้อยเลยมันน้อยรอนะเนี่ยกูดูยังไงกันสุยกามันโซนเนี่ยเสกูเรามาเจ้าวิเนี่ยจะมาไม่เสือจะมาโรเนี่ยไซนาสุยกูดูที่ที่พี่ไม่พี่เชนอากูดูพี่นั่นลงด้วยมาเลยดีกูดูโซ นั่นลงด้วยมาเองอากูดูโซนั่นลงด้วยมาเองอากูดูโซบีโรกูดูอากูดูรู้ดีจะเล่าสิพี่นี่พี่ยังเห็นอาชีพเนี่ยจ้ารอกรียาเว็บพี่นี่จ้าเลยตัวบ่าวอีน้ออะไรจ้ามุลูกามันโซนเนี่ยเสกูบาดีปีศาจดราม่าเลยพี่นายเนี่ยมันน้อยดราม่าเลยพี่นายเนี่ยด้วยดราม่าชอบกูสิเดเทมาเป็นดราม่าพี่จะเล่าจีดราม่าชอบกูลงมา พี่ไหนเนี่ยเขาจะลาเราเช่าคู่เรามาพี่ไหนเนี่ยอัปนาโซนนั่นเสนเช่าการอ๋อเป็นซาดวารามาที่อยู่ท้องซะไม่ใช่เว้ยเนี่ยเป็นมาดาพี่เนี่ยมันน้อยดวาระแต่มีโอมาดาพี่เดชสุรัยไอเดียลีกูเลยก่อนเป็นจีนนั่นใช่เนี่ยตีดวารุมียาวละยาวบ้าบีเขาบีน้อยเราโยกเกี่ยวกับเส้นโยเมเราโยกเกี่ยวกับเด็ดเส้นเบาเนี่ยเส้นเบาเราโยกเกี่ยวกับเด็ดเส้นเบาเส้นเบามา อุปการตันดีเรน่าหนึ่งเก๋ตอนนั้นตัดตันดีเรน่าติเก๋มหาวิเวศิษย์เก๋สูบีโร่ดรายุสเดบามิชิวลาดรายุสเดบาร์เอกะเป็นซาดวาระพิเคเมโซยิเป็นซาดวาระพิเคเมโซยิที่เนียมาตันดีเรน่าตรงอ่ะที่เวเทมาปานิบิดาพิเดอด้วยดรายุงอ่ะเด็กเอชิสเซติเพนอ๋อตันดีเรน่าตรงเนี่ยมหาวิเวศิษย์ พี่ดอเลยพี่เนี่ยเดี๋ยวมีสิ่งเดียวเดียวเข้ามาตันดีเรน่าตรงอ่ะตันดีเรน่าเกษานี่เนี่ยที่เวทเทมาเยอะจะบีพี่เดอด้วยนักข่าวเทตายเยอะด้วยยี่พี่เนี่ยเดี๋ยวมีสิ่งบางที่ลิซจะชอบมองดูเป็นเนี่ยลิซเนี่ยก็พี่มาพี่เดอด้วยที่เนี่ยมามหาวิเวศิษย์ด้วยยัยมันน้อยดราม่าพี่เนี่ยเนี่ยลงงานเกษาต้องเกษาตาสิเลยอะไรต้องเกษาเดี๋ยวมาบาลีมาบาลูเลสส์มีเสียจ้าเสีย บ้านนี้น่าเลี้ยงสวยมีที่สิ่งนี้มีน้ำอยู่จ้าที่สิ่งนี้จ้าเราอยู่ในบ้านมาไม่ใช่เด็ดด้วยอะไรมีอะไรเด็ดอายุดีบ้าอายุเนี่ยรูปอายุไม่แม้บลูรูปอายุเลยตีบุยสงสารเสียกิจชาลีเลยไม่ใช่เด็ดด้วยเล็กขันเสียไม่รู้เล็กขันเสียไม่รู้เลยด้วยจ้าสงสารเสียไม่รู้สงสารเสียไม่รู้เลยด้วยจ้าบารูปอายุไม่บาดตาอายุไม่รู้สงสารเสียไม่รู้เลยเนี่ยมันน่ารำมาทิ้งอะไรอายุเต้ยอยู่ด่าเชี่ยวบีมี ขันซาเร่ด้วยซอยอยู่บิดออายุท่านมันขันซาเร่จะได้ยินตัวเนี่ยจีเร่ข้ามาจะได้ยินกิสซาแต่ตัวสิบบาสิบบาลงดีท่าเสียไม่ใช่เลยด้วยลุลุจูจูสิบบาลงยิ่งด้วยเดือดตีทายาลิมเขาบีโน่สาวเจริญเนี่ยมาปีศาจร้ายมาปีศาจอยู่ลาดอจะได้ยินที่สิบเอ็ดจะยังได้ปองได้สี่ยี่
Manoravajan, set it pale, maya, mammy, low on my hook. Pisa Rama, pare, did I you less set it pay? Manorama, lare, did I you less set it pay, piam. Shinano, set it in two dole, di majaro, maha weaver ship, badam, soale, lubioi. Yana in a say bound, 20 a kama, did I you set it, hema, tanti rena, di, babi dama, naka teji drama, soluba. Shioshila. ไอ้เราปูกวยอ๋อจมาคว่แปะจินลูกเนาะถ้าเลี้ยวจมาสาจิปะนี่ล่ะไอ้นี่တော့จมารู้ว่าตันติรณะเกษตรตัดเดใส่ปองบีตันติรณะ 3 ใช่มั้ยล่ะดีใดตั้วจีเนี่ยอุติ่เนี่ยเพียงมีเนี่ยมาเว้ยดีใดไม่จีอ่ะกฤษะเลยหลั่นสิ้นซาไล่หอบพี่เนาะปรมัตถะเตยาห่มบ่ห่มสิเสยอัจฉิอยาสว่าใส่เลยตะคู่ด้้วยอีแม้พี่ๆปรมัตถะอัจฉิอ่ะห่มบ่สิเสยอัจฉิอ่ะหลุเปล่าอีปรมัตถะเตยาบะนะบาเลบาบาเลยสิเสยโหมีนะอะชื่อยกดอนอกเปลี่ยนเหมี่ยวจินลูกตะชิตะตวะเตยอมมา ปรมัตถเตยปะนะบาโอมาออมสิเดด้วยเจตสุติเนี่ยเลบาลุเนี่ยเผียวมะล่ะลุเหม่อเล่นนี่ล่ะหอบพี่เนาะต้องมาบาดิเลยเสยเสยโยตะชิตัตตวะเตยอมมาสิเดปรมัตถเตยปุ้งบาตะนี้อย่างเนี่ยใส่เนี่ยสิตะไตก็อายุงกูตีเดด้วยจังนั่นยกกะยกยุติยะนันเตยสุเดปรมัตถเตยห่มหมดสิเสยอัจฉิยะ 4 ขุสิเดตรุเยอำนาจอะลักษณะหลอขอเลย Yogi and Yama, below the walls are ten lari. Pata chit the laser and Niswato aja. Salubioi, Lekana, Rapa, Pisu Betan, Badetan, so a cheddi legend and seyari. Arilo, Sipo Yama, Truye, Madao, Dibo Yama, Truye, definition in Jay. Say so, Dima, Iongo, Yao, you did that, or the wall. Hotala. Hobino, any mama, say so, a bear same as so. She said, Go Diana said it. เบ้ไส้มั้ยสู่อายุตีจริงและลักษณะก็ล้วยดิฉะบามาไม่ใช่เลยจ้ะไส้สู่อเมียนั้นติดเพ่ทุบบ่เลยไอ้ไส้บ่าวสิเสร็จเนี่ยโกบ้ามาปาวินนี่ได้ไส้ดิมาลงงานกฤษะจริงเนาะกวยปะเจ่ใช่มั้ยใช่ครับลောบหมู่ไส้สู่บ่าสู่บ่ากฤษะส่งแยกเลยบ่าลောบกฤษะเลยโสกฤษะอ๋ออะคู่เว้ยกฤษะติงงาเอายกลงปิ้วหล่ากันมาลောบกฤษะเลยลောบหมู่ไส้ชิบ่าดิบ่ากฤษะ อ๋อพี่ตอนสมุไสเนี่ยบ่บากฤษะโอเคค่ะไอ้หลูตะยกกวยมาเป็นเนี่ยลောบกฤษะหอดล่ะฉีลาไล่ตาว่าสกุเวญญีไสรัตนกฤษะดิหลูตั้วมาเลยหติตุบัตติโอเคค่ะไอ้หลูตั้วยามหอบพี่เนาะだจ้องกฤษะสรเนี่ยมาตุ้ลงงานนี่ชื่ออ่ะだจ้อง อุปิขะตันติรณะหลุเปล่ามั้ยตันติรณะหลุเวตัมมันเปล่ามั้ยตันติรณะสรดิตัมปริสัยลักขณ์อปีโตอายุงโกส่งสัญญ์กฤษะหอดตะล้อหอบพี่เนาะเอ้อไอ้หมามาปาวินนี่แหละตันติรณะกฤษะตัดแต่สิทธิ์ติต้องมาไอ้ต้องมามาอุตินี่บะนะกฤษะแล้วสรตันติรณะกฤษะมาปาดะโลตะดาโยกฤษะมาโยไม่ปาอูล่ะ อุปิขะตันติรณะ2ဆိုရင်ငါးကိုခေါင်းဖြတ်လိုက်2ကျန်တယ်လို့ကျမမပြောဘူးလားပြောပါဦးဥပိခာတန်တိရဏ2ဒီငါးကိစ္စငါးကိစ္စမှာအတိတ်ကံကြောင့်ဖြစ်တဲ့ကိစ္စ3မျိုးရယ်အာယုန်နဲ့ဓွာရတိုက်ရင်ဖြစ်တဲ့ကိစ္စကနှစ်မျိုးဆောင်ရတယ်မှတ်မိလားမှန်ပါဘူးဒါဆိုရင်ဥပိခာတန်တိရဏ2ဒီအတိတ်ကံကြောင့်ဖြစ်တဲ့ကိစ္စကတတိတန်တွေဘဝင်စုတီအခုအချိန်က อายุเนี่ยดွာราไต่ได้อาจารย์ပြောတဲ့အတွက်ပဋိသန္ဓေဘဝင်စုတီအကြောင်းမပြောတဲ့အတွက်သူ့မှာနောက်ထပ်နှစ်ကိစ္စကသူ့နာမည်သူဖော်တယ်တန်တီရဏရယ်ဟုတ်သလားဒါဆိုရင်တန်တီရဏဥပိ္ခာတန်တီရဏနှစ်တီတန်တီရဏကိစ္စလဲပါသလိုဒီတရားယုံကြလဲပါပါဘောမနတတန်တီရဏဘယ်နှစ်ကိစ္စဘာလဲ တန်တီရဏကိစ္စရဲ့တရားဥတီကတော့ပဋိသန္ဓေဘဝင်စုတိပါပါသွားတဲ့အတွက်ဒါပေမဲ့တန်တီရဏတဲ့ပါတဲ့အတွက်ကြောင့်တန်တီရဏဒီ၃မှာမကောက်ပါဘူးလား
ตันติเรณะเกสตันติเรณะเกสตันติเรณะเกสตัดต่อ3บางดิตันติเรณะ3หมูล่ะ3บางลงดิตันติเรณะมาเลยปาเมจะทายุมาเลยปาใช่มาล่ะไอ้มามาอุฑิโซยิปฏิตันนี่บวนสุฑิโตได้ด้วยปฏิกะ2เกสปฏิกะ2เกสพลัส3บางได้ด้วยนะเกสใช่มาอีหรอสาเจนี่เว้ยน้าเลยเนาะ แต่ข้ามหาวิเวศเชื่อลูกเยอะเลยบีมหาวิเวศส่วนใหญ่เลขิสามาอธิการยังพิจารณาเกษตรตรงกุเยอายุไม่ดวาระใดๆเท่ากันแต่ทายุตมิโยเยสุบีเลขิสามาจะอคุอสากาอธิการยังพิจารณาจังพิโยมามหบุดวาระเดียมาพิจารณาเปล่าเลยเอ็ดเวมหาวิเวศเสพเฮียเช่นมาล่ะแต่ทายุพิจารณาเอ็ดเวมหาวิเวศไล่ในบาลาสินทัศน์ลุชี อุเบกขาตันดีเรนนาเนตโตมเนตตันดีเรนนาเจติดีมาปาดลูแต่ทายุมาโยมาเปล่าล่ะปาดอเลปิซาดวารามาพี่ไหนเนี่ยใส่ดีเยจเดเดอขาใจดีตองกุดีทักขาทักขาปานิมาเจ้าเดเดตัวเชิงเกเรใช่ไหมล่ะสิดีดีไล่ไหนล่ะมโนดวารามาพี่ไหนเนี่ยใส่ใจเนาะแต่ทายุเนียจ่ายตันดีเรนนาโตเน มหาวิเวศิกุลุลุจุจุยี่ด้วยเดียวจะเสด็จมาพิมพ์ดวงละถ้าส่วนนักขันยันตาจ้าสูอายุเนี่ยอายุเนี่ยตัวละใจเสด็จด้วยสามนาทีลงงานกิสาบางดีเสด็จมาเสด็จมากูเสด็จมาสี่เดือนมาปีนซาตัวละมาปีนซาโยมพิเคดอเสด็จด้วยสามนาทีลงงานกิสาดีเสด็จมาเด็กกับตั้งแต่ยาตัวละนี่เนี่ยด้วยละยี่คนนี้มีอยู่ ปีศาจดวารามาปีศาโยมพิเคยเสด็จไปอะไรกะคนนี้มีอยู่มโนดวารามาเดมายุพิเคยเสด็จไปอะไรกะโตมีอยู่ที่ไรไหนล่ะถ้าส่วนใหญ่จะมารู้ว่าอะคู่เควิโรปโยจ่ายปีศาจดวารามาปีศาโยลาใจไหมอะไรเท่ากะสกุดวารามาลูกโยไรกว่าสกุดวารามาที่ไหนเนี่ยใส่บ้าส่วนใหญ่สกุดวารามาที่ไหนเนี่ยใส่ลูกเต็มที่ยามาโมบุตู้มาบาลาใจ รูปายุงลาได้สักกว่ากูตีเลยอ่ะมั้ยถ้าจังสักกูดวารามารูปายุงลาได้พี่ตัวแม่ลงงานกิสามาคนนี้มีอยู่คนนี้มีอยู่กูมาเอาเบี้ยอีอาวุธเซนกิสาดัตนากิสาดัตนากิสาโอโรกิสาโซกิสาดายุกิสาอะไรกิสาหรือสาวเดชสิเดียวกิสาดีงานนั่นเบี้ยอีอาวุธเซนกิสาสาวเย่มาปีศาจดวารอาวุธเซนติดัตนากิสาสาวเย่มา ตันบริษัทกิจสารสังเวยมาตันบริษัทด้วยตันดีเรน่ากิจสารสังเวยมาตันดีเรน่าตัวจะมาเนี่ยเพียกเควบีเยจมาเดจะมาไม่สวยมั้ยจะมาดาลิโอคุณยิบีบ้าตันดีเรน่ากิจสารสังเวยได้สิทธิ์มาตัวมันน่ะตาตันดีเรน่ากัดดีเกอุปิคาตันดีเรน่ากัดนี่เกดาวเวจมาเราปองเบียวยี่ตันดีเรน่าตัววอลเทอร์กิจสารสังเวยไม่ใช่มา วอลเทอร์บีกามาโซเนสโกบีตราโยมหาวิเวชิตาลิเซชาวบาโดเซโตดีสกุดวารานัยชีอีกุนาสุดวาบีวีคนนี้ดูสว่าตอนนั้นวารามาตราโยลาได้สาวเดลงงานกิสาลูกกิสาดิงหามีเกย์เป็นเนมิโอคนเนมิโอมาจัดหน้าเนี่ยมาพาเจ้าเมย์ถ้าสุดตะวันนั้นกิสาสาวเยมากาโตจ้าเวียน กิสาดิงหานเนี่ยโจจีเมฆายนะกิสาสาวเอเมสิกาตายนะกิสาสาวเอเมสิกาพุทธนะกิสาสาวเอเมสิกากิสาดิงหาเวสินซามีตันบริสันกิสาสาวเอเมสิกาตันบริสันด้วยเอาบีโนตันดีเรนะกิสาสาวเอเมสิกาตันดีเรนะโตวอลทอกิสาสาวเอเมสิกาปีศาจดวาราพิเคยโซกิสาสาวเอเมสิกา กามาโซเนเซกูจะได้ยังกิสาสาวเอเมเซกามาวิเวชิปังไงถ้าส่วนใหญ่ทำยังตัวบีเขาบีเนาะมโนดวาระถ้าเจ้าชมีรสเสตโตกาซิกาลุมายูเวเนชมีรสปีศาจดวารามาปีศาโยลายพี่ไหนเดียร์ใส่เปล่าเมกุโกกะปีศาจดวารานัยพี่ไหนเดียร์ใส่เปล่าสุสกุดวารามาพี่ไหนเดียร์กะลิเซจ้าต่อจากใจดีเท่ากะตอนนี้ถ้าเปล่าไหมกาหน้าใจกาดี
Sen wa ja yin zi dwe, ka ya ja yin ka dwe pang lai de a dwe, di le se chao te ma jian ni re to ni, ga ni, zi ni, ga ni so re shiku te pang lai. Pang lai bla pi dwa mi. Ta zi pi sa dwa ra nai, chi nai de miya se pang lu biyo yi. Saku dwa ra, to ta dwa ra, ga na zi wa ka ya dwa ra a ti di nai, chi nai de miya se pang su yi. Chi nai ne kai sa lu biyo yi.Saku dwara ma pinin the mia, Gaysa ga, Honamu, Dota ma pinin the mia, Diluma Biomene, Pisa dwara ma, pinin the mia, long yellow bioino, set them you, Shimala, get out of who set them, eh? Menor dwara ma, Damayo la dai, Sang ye dwame, long yan, Gaysa, Benemu, Dom yogu, Yita balu bioi, Awasan Gaysa, So Gaysa, Tara, Awasan Gaysa, Sang yu and Madi, Namu shire tega.Manodwara pite adre, Manodwara, was anti Palunga sang yema? I was an. Tazi Manodwara was anti Dimale baget. Dimale baget. Hotel, Pinsa dwara pite do, Woto, song jemmy. Manodwara pite do, Sinjinem, Yemino, Tazi Manodwara was anti Pinsa dwara mao mapaula. Pana mene ba.Manodwara mao mapaula, Panamene ba, Hazui, Manodwara wizandi, Dwara benakuma bali, Di Dwara liu, Nantila, Manodwara wizandi, Dwara benakuma bali, Chaukuma bali. Hola, Chaukara mam, Chibula, Pisa Dwara donga, Pagesa, Botogesa, Aku, Manodwara majaro, Manodwara jaro.I was an case. I did idea win one. Shema ilo. Same. Saku dwara. Saku wenye dwedi. Pe dwara male. Saku dwara. De dwara mada. Tota wenye dwedi. Kana wenye dwedi. Zenwa wenye dwedi. Kaya wenye dwedi. Tasu yin. Sa dwe dwe ga dwe zi dwe ga dwe dwe di. Tasaya dwara.The cool, we never sign a sign. Shima e law. Same. Tambere sign, do it. A pisa daughter was hand down your home. Pisa daughter was handy, daughter benacuma bali. Saku daughter, ye dread on a let to bari. Tota gana zenwa kaya, ye dread on our. Tazo e pisa daughter was handy, benedwara maba. Meno daughter was handy, benedwara maba.So dwara ma, pisa dwara donga, wotone me pa yue, mano dwara jayin? Awuzan neme nene ma pa geula. Haso yin, mano dwara wuzan di, pene dwara. Nye ma vi no, samiwa mego ma, miyazo mire niya to kupye ba. Mano dwara wuzan di, pene keisa? Ne keisa, pa keisa, pa keisa, awuzan keisa, wotone.Pisa dwara nai chikhe ba kaisa? Mano dwara chikhe do? Ya maybe yazi, dhri thawa, ye ji baare. Mano dwara wuzan say di, dhri thawa no, say bain bian dwa chen lo. Mano dwara wuzan say di, agudo za, kudo za, vipa za, kariya za sure. Za lem yu we? Kariya za. Kariya za chito le, ahe la, tahe la.Ahe, Manorara was and say the Bawedena Upeka Wedena, Lainaila Manorara was and say Chilai, say the day Blouchy. Say the day Blouchy, that's it, the day by, said the bar. Hola, Sam of your home, mommy. Manorara was and so say the day, said the bar. Hola, Obino, say by damages, or Jamati Ukrayan.Manorara was then say, say by nebiome. Sadi made up your in Korea. Hobino, Bumi made up your in Kama. Hola. We did not made up your Upeka. Hobino. Zana made up your me. Bama machine, San Lem Ho. Hobino. Tambioga made up your me. Tambio Lemo, wave your lemo. Think how I made up your me. Alemo, Sale. Say by Jimmy. Beda told me, doubt, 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 so told you that.Dao dao dao sura atamami be ne ba da ma ma twae hla shu ne o dao sa long the lai
ဇွားဆိုမြုပ်ထွက်သွားတာဟုတ်တယ်လားဓမ္မမိတ်ဆွေများတော့ရေတဲ့ထဲရင်တော့ပလုံဆိုတဲ့အတန်မြေဦးမှာအခုတော့ရှုံနေထဲတော့ဇွားဆိုဝေးတာပဲဟုတ်ပြီနော်တယုံမကြည့်တာမနောရဝဇန်တိစိတ်တသိမ့်ဘလောက်ရှင်စေတပါဟုတ်ပြီနော်ဒါစေတသိမ့်ပါပကိမ့်မိုင်ကူပြီမနောရဝဇန်တိဘာဝေဒနာဥပေက္ခဝေဒနာဘာဟိဘာဟိဘာကိစ္စဘယ်နှကိစ္စနှကိစ္စဘာကိစ္စဘာကိစ္စမနောဒရာဝဇံဘယ်ဒွာရာအဲ့ဒါဒွာရတင်ကဟာသဘောပေါက်ပြီလားညစိတ်တစ်ခုရလာရင်အဲ့ဒီလိုထောက်လျှောက်သွားနိုင်ရင်ဒါကြောင့်မနောဒရာဝဇံဘယ်နဲ့ဒွာရာ၆ဒွာရာဘယ်နဲ့ကိစ္စဘာကိစ္စဘာကိစ္စအဲ့ဒါ၄ကိုစာမွေးမေးပြီမနောဒရာဝဇံတိ၆ဒွာရာကိစ္စအနေနဲ့ပြောရင်နှစ်ကိစ္စအဝဇံကိစ္စဝုထောကိစ္စဖြစ်တဲ့နေရာမှာ ပင်စဒွာရဖြစ်ခဲ့တော့ဘာကိစ္စဝုထောကိစ္စမနောဒွာရဖြစ်ခဲ့တော့ဒီနေရာစာမွေးမိတယ်မိကုန်မယ်သဘောပေါက်သွားလားမေးမှာနော်အဲ့ဒါမျိုးတွေကမေးတတ်တဲ့နေရာတွေပဲသဘောပေါက်ပါဒီလိုလိုက်နိုင်လားအခုကျမတို့ကဒွာရတင်ကဖြစ်တဲ့အတွေ့အဝဇံကိစ္စတက်တာပင်စဒွာရဝဇံနဲ့မနောဒွာရဝဇံအဝဇံတွေဒီအဝဇံကိစ္စတက်ပြီလို့မဆိုလိုက်ဘူးလားတယုတ်ကိုခြေလိုက်တဲ့အခါ ပင်စဒွာရဝဇန်ဒီဘယ်နဲ့ဒွာရသူ့နာမည်သူ့ဖော်တယ်ပင်စဒွာရဝဇန်ဒီပင်စဒွာရဘောနာဒွာရဘောဒါဆိုရင်ဆရာမပြောထားတယ်သူ့နာမည်သူ့ဖော်တယ်ငါဒီနောက်တစ်ခုလဲသူ့နာမည်သူ့ဖော်ပါပဲမနောဒွာရဝဇန်ဘယ်ဒွာရသူ့နာမည်သူ့ဖော်တယ်ဆရာမမနောဒွာရဆိုရင်သွားရောဟုတ်ပြီနော်မနောဒွာရဝဇန်ဒီသူ့ဒွာရမှာဆိုရင်နော်အဝဇန်ကိစ္စဖြစ်၍ ပေါကပင်စဒွာရဖြစ်ခဲ့ရင်နော်အဲတယုတ်ကိုခြေရမယ်ရှင်းပါလားရှင်ဒါကြောင့်ဒွာရတင်ကဟာမှာအပိုင်းလှုပ်လိုက်တော့ပင်စဒွာရဝဇန်တိငါးဒွာရမှာဖြစ်တော့စိတ်မနောဒွာရဝဇန်တိ၆ဒွာရမှာဖြစ်တော့စိတ်ဆိုတာပေါ်သွားတယ်ရရဲ့လားပေါ်ရဲ့လားပေါ်ပါတယ်ဖေဟာဟုတ်ပါပြီနော်ကျမတို့ဆရာတော်ဖေဟာကြီးတပါးရှိတယ်ကျမတို့တိရိလင်္ကာဆရာတော်ဖေဟာကြီးတိရိလင်္ကာမှာအကြာကြီးတရင်သုံးပြီးတ
ตะดอชิเสโกเสลาวชีบิเอ็งตะบ้าได้ยောက်ลาบิรอ้าเยตะเพยตะมีเลสุลาจิดาตะสกาเปียวเยปอเยลาปอเยลาอเมียนเมเดปอเยลาพะยาสุปอบ้าเรพะยาเบยอ่ะมะจ้าเวเนนาท่องจิหลูแลมะเมียเวเนไอ้ตะปอเยลาปอบ้าเรพะยาสุบาดิปอนี่มั้ยโอ้บ่ติหุเตล่ะตะเสิทแท้มาตูเปียวล่ะปอเยลาหลุเมดาอะคูแลหลูแลเมเมปอเยลาเอปอบ้าเรหุบิสกุวิญญ์ 2 ဆိုရင်စကုဒွါရတဒွါရမှာပဲဆိုခဲ့ရဟုတ်သလားတောတဝိညာဉ်တွေဆိုရင်တောတဒွါရမှာဖြစ်နေတဲ့စိတ်ပေါင်း46ထဲမှာတောတဒွါရကြမှာသူမဆိုအောင်လားဂါနဝိညာဉ်တွေဇင်ဝဝိညာဉ်တွေကာယဝိညာဉ်တွေဒါဆိုရင်တစ္ဆာယဒွါရဇီမာပဲဟုတ်ကောဟုတ်ရဲ့လားဒါဆိုရင်ခုပြီးသွားတာပြန်ပြောမယ်ပိစဒွါရဝဇံဖနေဒွါရမနောဒွါရဝဇံ เสดด้วยสกุดวาระตดวาระโหลပြောရင်တခြားနေနဲ့လျှောက်ရောမယ်စကုဝိညာဉ်တွေသောတဝိညာဉ်တွေဒါနဝိညာဉ်တွေဇေဝဝိညာဉ်တွေကာယဝိညာဉ်တွေဟုတ်ပြီလာပြီတံပတိဆိုင်တွေဘယ်မှာပဲပါလဲပိစဒွာရငါးဒွာရမှာပဲမပါဘူးလားဟုတ်ရောဟုတ်ရဲ့လားဟုတ်ပြီမနောဒွာရမှာပါလား မပါဘူးဟုတ်ပြီနော်ကဲလာပြီတန်တီရဏ၃မှာတောတီလို့ပြောလိုက်တယ်တောမနတတန်တီရဏသည်ဆက်သောဃာစီကာမောမပါဘူးလားပါပါတန်တီရဏ၃ဆိုတော့တန်တီရဏကိစ္စမာရောတရားယုံမာရောမပါဘူးလားပိစဒွါရဆိုရင်ဘယ်ထဲပါလဲတန်တီရဏကိစ္စမှာပါ၍မနောဒွါရဆိုခဲ့ရင်တရားယုံမာမပါဘူးလားမြင်ရတာတရားယုံဒီထဲမှာပါမနေဘူးလားဒါဆိုရင် ตอมนัตตตันติรณะเบเนดวาระหุตละแกอุปิกขะตันติรณะปิสดวาระมาตันติรณะเลยอ๋อมะปาอูล่ะมโนดวาระส่วนดะดายุมมาอ๋อมะปาอูล่ะปาล่ะปาล่ะหุละถ้าส่วนอุตินิเลเบดวาระปาติเนเลปาติติเล
ตอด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 ทุจจะเจศีลาบีปอมนัตตตันติรณะติบะเนกิสสะนะกิสสะบากิสสะบากิสสะปินสะดวาระจายตันติรณะเรมาปาล้วยมโนดวาระจะแก่ยินตถาโยมเนปาศีเนเนาะอุปิขะตันติรณะนี่กะบะเนกิสสะปินสะดวาระโซยินตันติรณะมโนดวาระจายตถาโย นักกิสสะตอดีเนจูเรถ้าอภิดวาระก็ลุดะเฉิงจายินตริตันติบวนสุติหอดล่ะถ้าซอยเปียงเปียงเปียวเมอุปิขะตมนัตตตันติรณะติบะเนกิสสะตะเนกิสสะนะกิสสะบากิสสะบากิสสะเป็นสารอราภิกขะโตตันติรณะมโนรอราภิกขะโตตะถาโยม6กิสสะนอกแท้ลุดะสิเด้ล่ะ ไม่ใช่เลยด้วยอย่างตูดีชอบดวาระกับอเมโกผิดเนี่ยล่ะใช่เนาะอุปิขะตันติรณะนี่ก็รอเป็นสัตว์ดวาระสุตันติรณะมโนดวาระสุตถาโย่อภิปฏิตันติบวนสุติกิสสะตั้งดวาระก็ไม่รู้ล่ะเปียงเนี่ยเดียวมั้ยอุปิขะตันติรณะนี่ติงาเกิสสะตัดไปดิปฏิตันติกิสสะบวนกิสสะสุติกิสสะตันติรณะกิสสะนี่ตถาโย่กิสสะผิดไปดิ ปฏิบัติบวนสุติกิสสะตักขะมีติดวาระเนี่ยมาผิดชอบดวาระก็ลุ่ยตันติรณะเนี่ยตถาโยกิสสะผิดไข่ชอบดวาระมาผิดไหนเนี่ยด้วยอุปิขะตันติรณะนี่ติชอบดวาระมาผิดแล้วผิดเด้ลุ่ยแล้วลุ่ยเด้ด้วยอเมลายันขะยันขะตาผิดไปดิชินดวาระชุบนี่ดล่ะไม่ชุบปานเนาะถ้าซุยมโนดวาระวุสังอ่ะบะเนกิสสะ นักกิสสะบากิสสะบากิสสะอาวุธังกิสสะสังเยคินเบดวาระเอออาวุธังกิสสะสังเยสิมโนดวาระวุฒโธกิสสะสังเยสิแล้วแต่ลุดาสิได้ล่ะถ้าส่วนตูดีชอบทารามาอเมียผิดเด้ซะบ่ล่ะสิมาอีหลอชินเนาะเสร็จจิเมวุฒโธวุฒโธซะบดุเล มโนดวาระวุฒังผิดได้ด้วยปินสดวาระมาวุฒโธมโนดวาระมาอาวุธังสอตู่เปล่าเสียไม่ใช่แกซอติมาเนี่ยกุญญีเนาะซอมากามะซอ26เยอัปปนาซอ26กามะซอ29บาดีเบดวาระฤมา6ดวาระมาลุดาสิล่ะสิแล้วจังตูดิ6ดวาระมาอเมียผิดได้ผิดไปสิมาล่ะสิแกอัปปนาซอ27 อัปปนาโซเนเสชาวดิเบดวารามาดาဖြစ်ပါလေမနောဒွာရဒွာရမာဒါဖြစ်ပါသည်ရှင်းမအီလောရရဲ့နော်ကဲတရားယုံစက်တဲ့အလက်လာပြီတရားယုံစက်တဲ့ကိုကြည့်တဲ့အခါမှာမဟာဝိဘက်ရှစ်ဟုတ်ပြီနော်မဟာဝိဘက်ရှစ်ကဲတန်တီရဏ၃ရဲ့ဖြစ်တဲ့အတွက်ကျမဒီမှာခွဲပြီးတော့ပဲရေးပြရစီတော့သူ့ရဲ့အပုံစံလေးအတန်းပင်စဒွာရကြရင်မဟာဝိဘက်ရှစ် มโนดวาระจายดีเนียมาตอดีกะติอุตีกะนี่ดิเบ้มากะมหาวิเบ้ชิสโซยตะดายอนสัตติโกดีมโนดวาระจายตะดายอนสัตติลงไม่ก้าวทาหรอกก้าวทาเลยหุบพี่เนาะเกถ้าโซยจิอ่ะถ้าโซยปอมนัตตะตันติรณะโหลပြောไล่ยีดีมาปินสดวาระตรงกะตันติรณะกิสสะมาป่ะ ဟုတ်သလားညီမကြီးလို့မနောဒွာရကြရင်တရားယုံမှာမပါဘူးလားဒါကြောင့်တောတီသည်ဘယ်နဲ့ကိစ္စနှစ်ကိစ္စမှာဘယ်နဲ့ဒွာရမှာ၆ဒွာရပင်စဒွာရဖြစ်ခဲ့သောတန်တီရဏမနောဒွာရဖြစ်ခဲ့သောတရားယုံဒါကြောင့်သူဒီ၆ရင်းဟုတ်ပြီနော်ဥပိ္ခာတန်တီရဏနှစ်ကိုကြည့်လိုက်ရင်ပင်စဒွာရဖြစ်ခဲ့ရင်တန်တီရဏ มโนดวาระဖြစ်ခဲ့ရင်တရားယုံဒါကြောင့်သူဒီ6ကိုပြောတဲ့အခါမဟာဝိဘက်ဒီပင်စဒွာရမှာလဲတရားယုံမနောဒွာရမှာလဲတရားယုံဒါကြောင့်ဘယ်နဲ့ဒွာရမှာပါလဲ6ဒွာရမှာပါသို့တော်မဟာဝိဘက်ဒီဘယ်နဲ့ကိစ္စ၄ကိစ္စဆိုတော့ဒီမှာတရားယုံကိစ္စမှာပင်စဒွာရလဲတရားယုံ
มโนดวาระเลยตถาโยธาติอายุเนี่ยดวาระตึกติวิธีกิสสะมาตถาโยจะမျိုးเวธาติ3กิสสะไม่จ้องล่ะไอ้3กิสสะก็ปริตันนี่บุญสุริภิตดวาระก็ลွတ်တယ်အတွက်သူဒီ6ดวาระมาဖြစ်တယ်ဆိုတာဒီตถาโยกิสสะတက်ခတ်ปริตันนี่บุญสุริกิสสะတက်ရင်เนาะลွတ်တယ်အတွက်သူဒီ6ดวาระมาအမြင်မဖြစ်ဘူးဘယ်လိုခါဖြစ်လဲตถาโยกิสสะတက်ရင်ဒါဖြစ်သည် ปริตันนี่บุญสุริภิเนาะลွတ်တယ်အတွက်6ดวาระมายันขาဖြစ်ยันขาဖြစ်ยันขาဖြစ်จ้ะหูอ่ะဖြစ်တယ်จ้องပြောနေล่ะยันขาဖြစ်ရှင်းล่ะแกถ้าဆိုရင်กုံนี่หมอบล่ะแกถ้าဆိုเปลี่ยนจิอ่ะเป็น6ดวาระวิสังเป็นไหนดวาระมโนดวาระวิสังเนี่ย6ดวาระเนี่ยเนี่ยบ่งပြောมาဆိုရင်เป็น6ดวาระဖြစ်แค่တော့วุฒ์ท่อ มโนดวารามาဆိုရင်สกุวิญญ์ด้วยสกุดวาระตดวาระโตฏฐวิญญ์ด้วยฐานวิญญ์ด้วยฐานวิญญ์ด้วยเสวาวิญญ์ด้วยฐานวิญญ์ด้วยกายวิญญ์ด้วยฐานวิญญ์ด้วยถ้าซื้อดุยปิสวิญญ์ตะเสตดวาระตัมปะเรสายด้วยอาดวาระโตมนัตตตันติรณะ6ดวาระอเมตโตมนัตตตันติรณะเป็นไงกิสสะ ဘာကိစ္စဘာကိစ္စပိစာဒွါရဖြစ်ခဲ့တော့တန်တီရဏကိစ္စမနောဒွါရဖြစ်ခဲ့တော့သဘောပေါက်သလားတောမနန္တတန်တီရဏနှစ်ကိစ္စဘာကိစ္စဘာကိစ္စတန်တီရဏကိစ္စတရားပိစာဒွါရဖြစ်ခဲ့တော့တန်တီရဏမနောဒွါရဖြစ်ခဲ့တော့တရားအဲ့ဒီလိုမြင်ရမယ်ဥပိ္ခာတန်တီရဏနှစ်ဘယ်နှစ်ကိစ္စ ဘာကိစ္စဘာကိစ္စဘာကိစ္စပရိသန္တေကိစ္စဘဝင်ကိစ္စသုတိကိစ္စတန်တီရဏကိစ္စတရားပရိသန္တေဘဝင်သုတိကိစ္စဖြစ်ခဲ့တော့6ดวาระကလွတ်ดวาระဝီမုတ်ဟုတ်သလားအခုဥစ္စာအာယုန်နဲ့ดวาระတိုက်တဲ့အကြောင်းပြောတော့ဒီနေရာမှာ6ดวาระမှာဖြစ်မယ်6ดวาระမှာဖြစ်တဲ့နေရာမှာပင်စดวาระဖြစ်ခဲ့တော့တန်တီရဏမနောดวาระဖြစ်ခဲ့တော့ဒါဆိုရင်ဥပိ္ခာတန်တီရဏနှစ်တိ တန်တီရဏနဲ့တရားယုံကိစ္စတက်ခိုက်တာ6ดวาระမှာဖြစ်၍ပရိသန္တေဘဝင်သုတိကိစ္စတက်ရင်6ดวาระကလွတ်တဲ့အတွက်ကြောင့်6ดวาระမှာဖြစ်သည်ဆိုတော်လဲအမြဲဖြစ်တာမဟုတ်ဘူးယံခာဖြစ်ဒါကမြဲဖြစ်ဟုတ်တယ်လို့ဟောဤနော်ကဲစัจကြည့်မယ်ကာမဇောနဲ့ဆက်ကိုဘယ်နဲ့ดวาระမှာ6ดวาระမှာမြဲဖြစ်တယ်ဘာကိစ္စတက် ဇောကိစ္စပင်စဒွါရမှာလဲဇောကိစ္စမနောဒွါရမှာလဲဇောကိစ္စဒါကြောင့်6ดวาระအမြဲဖြစ်တယ်အပ္ပနာဇောနှစ်ဆက်6ဒီပင်စဒွါရမှာလုံးဝမဖြစ်မနောဒွါရဒွါရမှာသာဖြစ်သည်ဟုတ်ပါ၏လို့ဒရာယုံစတိဒရာယုံစတိမှာတန်တီရဏ3ဟာပြီးသွားပြီဖြစ်တဲ့အတွက်ကြောင့်မဟာဝိဘေရှိမဟာဝိဘေရှိဒီဘယ်နဲ့ကိစ္စဘာကိစ္စဘာကိစ္စဘာကိစ္စ ဘဝင်ကိစ္စသုတိကိစ္စပရိသန္တေဘဝင်သုတိကိစ္စတက်ခိုက်လွတ်၍ဒရာယုံကိစ္စတက်ခိုက်ဖြစ်တယ်ပင်စဒွါရမှာလဲဘာကိစ္စမနောဒွါရမှာလဲဒါဆိုရင်မဟာဝိဘေရှိသည်ဒရာယုံကိစ္စတက်ခိုက်တာ6ดวาระမှာဖြစ်တယ်ရှင်းမ၏လို့ဒါဆိုရင်နှခမ်းလေးပြန်တတ်မယ်ဓမ္မမိတ်ဆွေတို့ဒါလေးကိုကြည့်ပြီးပါเนาะဒါမြင်အောင်ကြည့်เนาะ จม้าดวาระติงหะเยอนิจฉุกเลยซั่วทุบออกมาอะคูตวาระติจาดวาระ6ขุရှိတဲ့အဲထဲမှာดวาระတွေမှာဖြစ်တဲ့စိတ်အကြောင်းကိုကြည့်တော့မယ်ဒါဆိုရင်จม้าတို့စိတ်တွေမှာဒါကดวาระဒီဘက်မှာကစိတ်ကြည့်အောင်โอเคအခုရေးသွားတဲ့နေရာမှာดวาระတွေမှာติติปาထားတဲ့စိတ်တွေပြောအောင်ဟုတ်ပါလားဖြစ်တဲ့နေရာမှာ ဒွါရစီနှိုက်တာဖြစ်တော်စဲလို့ကြည်ရင်တိတ်တွေကိုလိုက်ကြည့်ရင်ဒီမှာဒွေပင်စဝိညာဉ်တဆဲနောက်ပြီးတော့တိတ်တွေလာရှာကြည့်အပ္ပနာဇောနှစ်ဆဲ6ဘယ်နှစ်ပါဟုတ်တယ်လို့ဒါဆိုရင်အဲ့ဒီ36ပါးဒွေပင်စဝိညာဉ်တဆဲအပ္ပနာဇောနှစ်ဆဲ6ပါး 36ပါးသောစိတ်တို့သည်ဒွါရစီ၌သာ
ဒါဆိုရင်ဒီမှာပါတဲ့တစ်တီတဒွာရမှာဖြစ်နိုင်တဲ့ညစိတ်ပေါင်းမဟုတ်တဒွာရဇီ၌ပါဖြစ်သောစိတ်ရှင်းမလားရှင်တဒွာရဇီ၌ပါလို့ပြောတဲ့အတွေ့တခြားမှာဖြစ်လို့ဒါဆိုရင်တဒွာရဇီ၌ပါဖြစ်သောစိတ်ပေါင်းဘာတွေလဲဒွေပိစဝိညာဉ်တဆေအပနာသော26ဒွေပိစဝိညာဉ်တဆေဆိုဘာတွေလဲဆက်ဒွေတော်ဒွေကာဒွေစီဒွေကာဒါဆိုရင်ဒွေပိစဝိညာဉ်တဆေသည်တဒွာရဇီ၌တာလို့ပြောတော့တရုတ်ခွဲမယ်စကုဝိညာဉ်ဒွေသည်စကုဒွာရတဒွာရတောတဝိညာဉ်ဒွေသည်ကာနဝိညာဉ်တွေသည်ကာနဝါရဇေဝဝိညာဉ်တွေသည်ဇေဝဝါရကာယဝိညာဉ်တွေသည်ကာယဝါရအပနာဇော26သည်ဒါပဲမဟုတ်ဘူးလားအပနာဇော26ရပါဤလောတစ်ပြီးနှစ်ဒွာရဇီမာဖြစ်သောစိတ်ရှိသလားသုံးဒွာရမှာဖြစ်သောစိတ်လေးဒွာရမှာဖြစ်သောစိတ်ငါးဒွာရမှာဖြစ်သောစိတ်ဘာကြောင့်ပြောလဲဆိုဒွာရ6ခုလို့ပြောရင်ပိုင်းလိုက်ရင်နှစ်ပိုင်းပဲပိုင်းလို့ရမယ်လေပိစတစ်ခုမနောတစ်ခုဒါပဲမဟုတ်ဘူးလားဒါကြောင့်နှစ်ဒွာရမှာဖြစ်တာလို့သုံးဒွာရမှာဖြစ်တာလို့ဒါဆိုရင်တဒွာရပြီးရင်ပါလာမယ်ဒါစတဲ့နေ့ဘာကြောင့်ဒီမှာနှစ်တွေသုံးတွေလေးတွေမရှိတလဲဆိုရင်အဲ့လိုသိရမှာနော်ဒါဆိုရင်ငါးဒွာရမှာဖြစ်သောစိတ်ဆိုရင်ငါးဒီဘယ်နှစ်ွက်ရှိလဲဒီမှာတစ်ွက်ဒီမှာတကွက်ရှိသေးလားနောက်ထပ်ဒါဆိုရင်ငါးဒွာရမှာဖြစ်သောစိတ်ဒီဘာနဲ့ပါပိစဒွာရဝုဇန်တက်ကဲတံပရိဆိုင်တွေပေါင်းလိုက်တော့သုံးအဲ့ဒီသုံးကိုဘာသုံးလို့ခေါ်လဲမနောဓာတ်သုံးမနောဓာတ်သုံးပါသည်ပိစဒွာရငါးဒွာရ၌ဖြစ်ဟုတ်ရဲ့လားဒါဆိုရင်ပိစဒွာရဝုဇန်ပိစဒွာရဝုဇန်ဘယ်နဲ့ဒွာရဘယ်ဒွာရပြီစကုဒွာရသောတာဒွာရခန္ဓာဒွာရဇိမ်ဝါဒွာရကာယဟုတ်သလားတံပတိဆိုင်တွေဘယ်နဲ့ဒွာရဘယ်ဒွာရစကုဒွာရသောတာဒွာရခန္ဓာဒွာရဇိမ်ဝါဒွာရကာယငါးခုလို့ပြောတဲ့အတွက်ကြောင့်ရုပ်ဒွာရလားနံဒွာရလားရုပ်ရုပ်ရုပ်ရှင်းလားစက်တွေဘယ်ဒွာရစက်တွေဘယ်ဒွာရစကုဒွာရရုပ်လားနံလားသောတွေယုတ်အဲ့လိုသိရမှာတရုတ်ခွဲပြီဆိုအဲ့လိုသွားတာကာတွေကာယဒွာရအပနာဇော26မနောဒွာရယုတ်လားနံလားဒါဆိုရင်ဒွာရဇီနိုင်တာပြည့်တဲ့စိတ်36မှာဒွေ30ကယုတ်ဒွာရအပနာဇော26ကပိစဒွာရဝဇန်ငါးဒွာရယုတ်လားနံလားယုတ်ကြည့်တဲ့တံပရိဆိုင်တွေဟုတ်တလို့ရှင်းလားရရလားပင်စတော်တော်ဝိဇ္ဇဘယ်နဲ့ကိစ္စပင်စတော်တော်ဝိဇ္ဇဘယ်နဲ့ကိစ္စငါဟာကိစ္စပင်စတော်တော်ဝိဇ္ဇဘယ်နဲ့ကိစ္စငါဒွာရပဲဖြစ်တာကိစ္စကဟုတ်ရဲ့လားမမိလားတံပရိဆိုင်တွေတံပရိဆိုင်ကိစ္စကျွန်မပြောရညီကိုနှစ်ယောက်လေဟုတ်လားပင်စတော်တော်ဝိဇန်ညီငယ်လားညီအကိုလားအကိုပဲအော်ဟုတ်လားဘသူကဘယ်လိုကအမျိုးတော်တာပင်စတော်တော်ဝိဇန်ရဲ့အမျိုးကဘသူလဲမနောတော်တော်ဝိဇန်လေဟုတ်ဘူးလားပင်စတော်တော်ဝိဇန်ညီရစွန်နေလေယူလိုက်တာတံပရိဆိုင်တွေတဲ့ညီမနှစ်ယောက်စလုံးယူချပလိုက်မနောတော်တော်ဝိဇန်ယူလိုက်တာတော်ဒီဟုတ်လားဆရာမပြောတာဘာမနောမသိတော့ပင်စတော်တော်ဝိဇန်ဒီတံပရိဆိုင်တွေနဲ့ပေါင်းပြီးတော့မနောဓာတ်သုံးလေမိသွားပြီမနောဓာတ်ကဝိဇန်ကြတော့သမဏတတန်ဒီရဏကိုမယူလားပင်စတော်တော်ဝိဇန်ဘယ်နဲ့ကိစ္စတကိစ္စသူယူတဲ့မိမတံပရိဆိုင်ရလေတကိစ္စဟုတ်သလားအင်းမနောဓာတ်ကဝိဇန်ဘယ်နဲ့ကိစ္စဘာကိစ္စဘာကိစ္စသမဏတတန်ဒီရဏကဘာနဲ့ပါတင်ดูပဲရှေ့သွားနောက်လိုက်ညီတယ်မှတ်ထားမနောဓာတ်ဝိဇ္ဇံနှစ်ကိစ္စတော့တည်လဲနှစ်ကိစ္စဟုတ်ပြီနော်ကဲမှတ်မိအောင်လဲပြောရတာ
ဟိုတစ်ခါကညီလို့ပြောလားမအမလို့ပြောသလားလဲမသိတော့ဘူးเนาะဟဲ့ကဲနောက်တစ်ခုတင့်ကဲ9ရပြီဆို6လာပြီပေါ့6မှာမှ6ဒွာကမှအမြဲဖြစ်တာရှာရအောင်6ဒွာကမှအမြဲဖြစ်တာမနောဒွာရာဝုဇံမနောဒွာရာဝုဇံပါလိုက်တာ ਨੇ သူ့ရဲ့ပါရမီဖြည့်ပြည့်ကလေးနှံ့ယူလိုက်ဘာလို့လဲသောမနတသန္ဒီရဏဟုတ်ရောဟုတ်ရဲ့လားဟုတ်သလားဟုတ်ပြီเนาะဒါကြောင့်6ဒွာရာမှအမြဲဖြစ်တာလေးကိုကြည့်မနောဒွာရာဝုဇံလို့ဆိုလိုက်တာ ਨੇ နောက်ထပ်ဗာလဲရေးလို့မတွင်းနဲ့ခပ်တတ်လေးရေးချလိုက်သောမနတသန္ဒီရဏတိဟုတ်ပြီနော်ကဲနောက်တစ်ခုဘာရှိသေးလဲ6ငဲကိုလိုက်ရှာလိုက်တော့အကာမဇော29နောက်ထပ်ရှိသေးလားဒါဆိုရင်ပေါင်းထဲလိုက်ပါ30ကြပါသောစိတ်တို့သည်6ဒွာရ၌အမြဲဖြစ်အဲ့ဒါအခုကျမရေးနေတာဇယားသိမဟုတ်ကျေးဇူးတော်ရှင်မူလပဋ္ဌာန်းဆရာတော်ဘုရားကြီးဘလို့ရေးလဲဆိုတာကျမဒီမှာရှုပ်ပွားလိမ့်နေအောင်ပြရเจอเราพี่อ่ะโหมาชี้นี่แหละหอบพี่เนาะตะโบปอกดล่ะไอ้นี่โหลชุบๆกะเล่นี่จิมาอ๋อด่าดีโหลผิดอ่ะโหมาตั้วชุบโหลมาไม่อยากอ่ะยักก็ไม่หมี่โหลหอบพี่เนาะธรรมะเมษิญาแกเนี่ยเหรอล่ะแก6เนผิดดิพี่6มายันคาผิดดิแก6ยันคาสรอกป้อติก็6เนผิดสรตุ้ยเนี่ยอกูล่ะหนีล่ะไม่ปล่อยได้တော့อม่าล่ะแล้วไม่ตีတော့อุเบกขาตันดีรณะนี่กูอยู่ไล่ดิหอบพี่เนาะอุเบกขาตันติรณะนี่ที่6มาบาผิดแหยันคาสู้ยิมหาวิเวก10ก็เลยไอ้มาตื่ดล่ะ6ยันคาแล้วมาบาบาเลยมหาวิเวก10だซะป้องละยิหอดตะลอหอดเยล่ะရှင်แกถ้าสู้ยิตดวาระฌีไนตาผิดต้อเสยป้องงาดวาระฌีไนตาผิดต้อเสย6ดวาระมาอเมยผิดထောက်တော်ရမှာရန်ခါဖြစ်စေပါပေါင်းထဲလိုက်ပေးပါမျက်စိမိတ်ပြီးပေါင်းထဲလိုက်ပါ80နဲ့မကိုဘူး80အဲ့ဒါဖြစ်စတော့ဒီပေါ်လာတာ80ပဲရှိတယ်80ပဲရှိရင်6ခုပြောင်းမနေဘူးလားပြောင်းမနေဘူးလားအဲ့ဒီ6ကဘာလဲဆိုရင်6ဒွာရမှာအမြဲလွတ်တဲ့စိတ်ကမဟေကောဝိဘက်ကိုပါဟုတ်တလောမဟေကောဝိဘက်ကိုပါသည်ဘာကြောင့်6ဒွာရကအမြဲလွတ်လဲလို့ပြောရင်ပဋိသင်္ဍိကိစ္စဘဝင်ကိစ္စသုတိ3ကိစ္စပဲတက်ခိုက်6ဒွာရမှာအမြဲလွတ်တော့ကြဟုတ်ပြီနော်ဒွာရဇီ၌သာဖြစ်သောစိတ် 36 ငါးဒွာရဇီ၌သာဖြစ်သောစိတ် 6ဒွာရ၌အမြဲဖြစ်သောစိတ်6ดวาระมายันคาผิดต้อเสยไอ้6ดวาระยันคาผิดแท้แท้มาตวยไล่တော့ดวาระတွေมาผิดနိုင်ในစိတ်ပေါင်းอ่ะ80ပဲရှိတယ်မှတ်ထားပါดวาระတွေมาผิดနိုင်ในစိတ်ပေါင်းဒါဆိုရင်ดวาระတွေมาผิดနိုင်ในโซเด้ก็อายุณีเนี่ยดวาระတွေตัดยินผิดแท้วีฑิစိတ်ပေါင်းပြောยิน80စိတ်ပေါင်း89ပေါင်းရှိတယ်แท้ก็ดวาระတွေมาผิดနိုင်ในစိတ်80ဆိုရင်အာယုန်နေတိုက်ပြီးတော့ဖြစ်နိုင်တဲ့ဝိတိစိတ်ပေါင်းလေ80ဒွာရတွေကအမြဲလွတ်တာက6ပါးဆိုဝိတိကလွတ်တဲ့ဝိတိဝိမုတ်စိတ်ပေါင်းလေ6ပါးအမြဲမှတ်ရမာဒီဒွာရသင်္ခါကိုပိုင်နေကိစ္စသင်္ခါပိုင်နေဆိုဝိတိကအေးစေးပဲအိပ်ပြီးတော့တင်လို့တောင်ရတယ်ဟုတ်လားဒါပေမဲ့ရှေတို့အိပ်ပြီးတော့လိုက်ပြီးတော့ဆိုလို့ရတယ်မျက်စိမိတ်ဆိုဆိုလို့ရသွားလိမ့်မယ်နားလေလားนี่มุสรเองดวาระวิมุตติ19บาติวิธิวิมุตติมีสอบาเรอ่ะนี่บลูปาลามันก็ไม่ติอะคูติตวาเลยแกดวาระวิมุตติสิบปองมีญาณชีตนีสอยอุเปขาตันติรณะนี่มหาวิเวก10เมโกวิเวก9บา19บาตอสิทธิ์โตติ6ดวาระมาลุตตอจาดวาระวิมุตติ6ดวาระมายันคาลุดาลุดแต่เด้อโถ่เห็นเดียแล้วอยู่เลย6ดวาระมาลุดท้อไส้ส่วนยันคาลุดท้อไส้ก็10บาอเมนลุดท้อไส้ก็9บาไอ้นี่อเมนลุดแต่ไส้ก็เมโกวิเบไส้9บาถ้าส่วน6ดวาระมาลุดไหนตะเนี่ยไส้ป้องลูกบอกเหยอุเปขาตันติรณะนี่มหาวิเบ10เมโกวิเบ9บา19บาท้อไส้โตติ6ดวาระมาลุตโตจาดวาระวิมุตติมีဟုတ်ดล่ะไอ้ดวาระวิมุตติ19บาเรกยันคาลุตกา
အမြင်လို့ကဘယ်အခါမှလွတ်လဲလို့ပြောရင်ဥပိ္ခာတန္တိရဏနည်းနဲ့မဟာဝိဘေရှိသည်တတိတန္တိဘဝင်သုတိကိစ္စတက်ခိုက်စီ6တော်ရမှာလွတ်တယ်ဟုတ်တလားသို့တော့တန္တိရဏကိစ္စတို့တရားယုံကိစ္စတက်ခိုက်ကြရင်6တော်ရမှာဖြစ်နိုင်တယ်ဒါကြောင့်ဥပိ္ခာတန္တိရဏနည်းနဲ့မဟာဝိဘေရှိက6တော်ရမှာယံခါလွတ်တယ်လို့ယံခါဖြစ်တယ်ထဲရောဒါဆိုရင်ဖြစ်ဆိုတဲ့80တတော်ရစီမှာဖြစ်တာ36ငါးတော်ရစီမှာဖြစ်တာ3 6တော်ရမှာမြဲဖြစ်က31 6တော်ရမှာယံခါဖြစ်ဆိုရင်30ဖြစ်နိုင်တဲ့စိတ်ပေါင်းက80ဒွါရမှာဖြစ်နိုင်တဲ့စိတ်80ထဲမှာပါနေတဲ့ဥတီနဲ့မဟာဝိဘက်ကဘာကိစ္စတက်တာလဲလို့ပြောရင်ဒွါရတွေမှာဖြစ်တဲ့တန်တီရဏနဲ့တဒါယုံဆိုတဲ့ဝိထိကိစ္စတက်ရင်တော့6တော်ရမှာဖြစ်တယ်ပဋိသင်္ဍေဘဝင်သုတိကိစ္စတက်ရင်တော့လွတ်တဲ့ထဲပါသွားတယ်ရှင်းမရဲ့လားဒါကြောင့်ဒွါရလွတ်တဲ့ဒွါရဝိမုတ်စိတ်ပေါင်းပါမီညလို့ပြောရင်19ပါအဲ့ဒီ19ပါကိုရေတက်ပါဆိုရင်ဥပိ္ခာတန်တီရဏနဲ့မဟာဝိဘေရှိမဲကုတ်ဝိဘေပေါင်း19ပါသောစိတ်တို့သည်6ဒွါရမှလွတ်တော့ကြောင့်အဲ့ဒီဒွါရဝိမုတ်စိတ်19ပါးကိုယံခါလွတ်မြဲလွတ်ခွဲပါလို့လဲစာမောမှာသိမိတဲ့နေရာတစ်ခုပါအမြဲလွတ်တာကမဲကုတ်ဝိဘက်ဘာကြောင့်မဲကုတ်ဝိဘက်9ပါးသည်6ဒွါရမှာအမြဲလွတ်ပါသည်သုတိကိစ္စဥပိ္ခာတန္တိရဏနှစ်သည်ဘာကြောင့်6ဒွါရမှာယံခါလွတ်ပါသည်ဥပိ္ခာတန္တိရဏနှစ်သည်ပဋိတန္တိကိစ္စဘဝိကိစ္စသုတိကိစ္စတန္တိရဏကိစ္စတရားယုံကိစ္စငါးကိစ္စတက်ပါသည်ပဋိတန္တိဘဝိသုတိကိစ္စတက်ခိုက်6ဒွါရမှလွတ်၍တန္တိရဏကိစ္စတရားယုံကိစ္စတက်ခိုက်6ဒွါရမှဖြစ်သောကြောင့်ယံခါလွတ်ပါမာဝိဘိစိတ်ရှိပါသည်6ဒွါရမှယံခါလွတ်လားမြဲလွတ်လားဘာကြောင့်ယံခါလွတ်ရပါသနည်းမာဝိဘိစိတ်ရှိပါသည်လေးကိစ္စတက်ပါသည်ဘာကိစ္စတွေလဲပဋိသတိကိစ္စဘဝင်ကိစ္စသုတိကိစ္စတရားယုံကိစ္စဖြစ်ပါသည်ပဋိသန္ဓေဘဝင်သုတိကိစ္စတက်ခိုက်6ဒွါရမှလွတ်၍ဖြစ်တော့ကြောင့်ယံခါဖြစ်ယံခါမေကုဝိဘေ9ပါးသည်အဘဲကြောင့်6ဒွါရမှအမြဲလွတ်ရပါသည်မေကုဝိဘေစိတ်9ပါးသည်ပဋိသင်္ဍေကိစ္စဘဝင်ကိစ္စသုတိကိစ္စ၃ကိစ္စသာတက်ပါသည်၎င်းကိစ္စများတက်ခိုက်၆ဒွါရမှာအမြဲလွတ်သောကြောင့်၆ဒွါရမှာမဖြစ်နိုင်သောကြောင့်၆ဒွါရမှာအမြဲလွတ်ရခြင်းဖြစ်ပါတယ်ဒွါရဇီ၌သာဖြစ်နိုင်သောစိတ်ပေါင်း၃၅ဒွါရဇီ၌သာဖြစ်နိုင်တဲ့စိတ်၆ဒွါရ၌အမြဲဖြစ်၃ဉာဏ်ခါဖြစ်၃၀ပါဟုတ်ပြီနော်၆ဒွါရမှာအမြဲလွတ်ယံခါလွတ်အမြဲလွတ်6ဒွါရလွတ်6ဒွါရလွတ်မြဲလွတ်ယံခါလွတ်6ဒွါရမြဲဖြစ်31 6ဒွါရမြဲဖြစ်6ဒွါရယံခါဖြစ်နောက်မနက်ဖြန်ရှိသေးတယ်နော်မနက်ဖြန်ကျရင်တယုတ်ပြန်မေးမှဖြစ်ပါတယ်ဒါအိမ်စာပေးလိုက်ပါပြီနက်ဖြန်ကျမနဲ့ဒွါရသင်ဟာတယုတ်ခွဲမယ်အခုအာရမဏတင်ငါဟောတကယ်ကိုတက်ပါတယ်နော်မင်းတို့ဆိုရင်ဆရာမတင်ရင်နဲ့တက်တဲ့အစင်မရဘူးလဲဆိုမလဲမခံနိုင်တက်ဖြစ်အောင်တက်မှာနော်ဒါကြောင့်ဒွါရတင်ငါဟာအာရမဏတင်ငါဇေယျချိန်မယ်အဲ့တော့သူတို့ချိန်နေတော့ကျမတို့တရုပ်ခွဲမယ်စကုဒွါရ၌ဖြစ်နိုင်သမျှစိတ်ပေါင်းစကုဒွါရတဒွါရ၌သာဖြစ်သောစိတ်စကုဝိညာဉ်တွေနှစ်ပါးပဲဖြစ်တယ်ဟုတ်ပြီနော်ဒါလေးမြင်သွားဖို့လိုတယ်သောတာဒွာရ၌ဖြစ်နိုင်သမျှစိတ်ပေါင်းသောတာဒွာရတဒွာရ၌သာဖြစ်သောစိတ်ဒါပဲမြင်နေရမယ်ဃာနဒွာရ၌ဖြစ်နိုင်သမျှစိတ်ပေါင်းဃာနဒွာရတဒွာရ၌သာဒါပဲပေါ့ဟုတ်ပြီနော်ဇိဝံဒွာရ၌ဖြစ်နိုင်သမျှစိတ်ပေါင်းဇိဝံဒွာရတဒွာရ၌သာဆိုရင်กายดวาระ၌ဖြစ်နိုင်သမျှစိတ်ပေါင်းกายดวาระจดวาระ၌သာဒါပဲมโนดวาระ၌ဖြစ်နိုင်သမျှစိတ်ပေါင်း69ဟုတ်လားมโนดวาระ၌ဖြစ်နိုင်သမျှစိတ်ပေါင်းมโนดวาระจดวาระ၌သာအပနာဇောနဲ့အဲ့ဒါ apply လုပ်ခဲ့ဖို့ပဲဖြစ်တယ်ဟုတ်ပြီเนาะကဲပိစဒวาระ၌
亲人的面谁帮哪谁的边上多少哪多少哪的哎呀他们没有下面那些眼巴呀这个多少那天人的面谁帮这个多少这多少哪的叫来找没该要找到那天人的面谁帮该要找到这多少哪的门楼主要让你亲人的面谁帮门楼主要让这多少哪的阿里车干嘛这多少谁哪的这多少谁手臂摔头来的比这多少嘛亲人的谁对多少多少亲人的面连着吵的呀多对该要找到亲人的面连着吵的呀嘎对门楼主要让亲人的面吵死困难的阿本拿手那些吵手臂了有天来着这多少是哪的现在能谁帮这我帮的啦这都是超过有几笔了这个多少这多少哪的是谁对了有差异这个多少呢现在的面路表演了你是吵什么那些没能多少吗现在的面谁帮没能多少这多少哪的是这我帮的了边上多少吗现在的面谁帮所以边上多少哪多少哪一大所以亚多比好比呢边上多少哪多少哪一大所以没拿着都超多少吗年皮超多少吗盐卡皮超多少吗盐卡路盐卡路盐卡皮盐卡路年路年皮年皮盐卡皮谁吧超多少吗盐卡路年路没有的好比呢给这样说所有的把门阿拉们那定下的马匹把的这么有个不给买阿拉们那定个好是吧没这不对的妈妈是什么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 妈妈三年啊超生啊嘛阿拉们那天个哈也阿哟阿别超巴是吧对吧啦哎嘛这么不说别吧没如巴哟达达哟甘达哟拉达哟波达巴哟达玛哟宝阿哟超巴这靠老不说别吧啊嘟嘟如巴哟达达哟甘达哟拉达哟波达巴哟ဓမ္မာယုံဘောင်းအာယုံ6ပါးဟိုဘက်မှာအစင်းအမျိုးမျိုးဆိုတာတွေ့ပါလားအဲ့ရဲ့ခေါင်းစဉ်မှာအတိတ်ပဲလို့ရေးပေးပါအာယုံရူပယုံဆိုတာဘာလဲလို့အတိတ်ပဲဆိုရင်အဲ့ဒါလေးကိုရေးရပါမယ်သူ့ခေါင်းစဉ်မှာအာယုံအပြား6ပါးနဲ့အစင်းအမျိုးမျိုးကြားထဲမှာနေရာလေးလွတ်နေပါတယ်အဲ့မှာအတိတ်ပဲလို့ရေးလိုက်ပါကျွန်မပူဇော်ပြပါမယ်အစင်းအမျိုးမျိုးသည်ရူပယုံမြည်ဤအတန်အမျိုးမျိုးသည်တဒာယုံမြည်ဤအနံ့အမျိုးမျိုးသည်ကန္ဓာယုံမြည်ဤအရတာအမျိုးမျိုးသည်ရတာယုံမြည်ဤအတွေ့အထိမျိုးမျိုးသည်ဖဋ္ဌဘာယုံမြည်ဤကြံသောတိပွဲသဘောတရားဆိုတာလေးထည့်ပေးပါစာကြကြံခဲ့ပါတယ်ကြံသောတိပွဲသဘောတရားအမျိုးမျိုးသည်ဓမ္မာယုံမြည်ဤရပါလားအတူတူပူဇော်ကြည့်အောင်ပါအစင်းအမျိုးမျိုးသည်ရူပယုံမြည်ဤအတန်မျိုးမျိုးသည်တဒာယုံမြည်ဤအနံ့အမျိုးမျိုးသည်ကန္ဓာယုံမြည်ဤအရတာအမျိုးမျိုးသည်ရတာယုံမြည်ဤအတွေ့အထိမျိုးမျိုးသည်ဖောဒဘာယုံမြည်ဤကြံသောတိပွဲသဘောတရားမျိုးမျိုးဓမ္မာယုံမြည်ဤဒီနှစ်ခုရပါလားရရင်ဒီဘက်ကတရကိုဆိုတဲ့အကွက်ကလေးကိုပူဇော်ပြပါမယ်။စာလေးနည်းနည်းလိုက်ရပါမယ်။ရူပယုံယုတ်တပါးသည်ရူပယုံမြည်ဤ။စာလေးနည်းနည်းလိုက်ရပေးပါ။ရူပယုံယုတ်လို့ပဲဒီမှာပါထားပါတယ်။ဒါကြောင့်တရကိုကောက်ပြပါဆိုရင်ရူပယုံယုတ်တပါးသည်ရူပယုံမြည်ဤ။တဒာယုံယုတ်တပါးသည်တဒာယုံမြည်ဤ။ကန္တာယုံယုတ်တပါးသည်ကန္တာယုံမြည်ဤရတာယုံယုတ်တပါးသည်ရတာယုံမြည်ဤပထဝီတေဇောဝါယောဟုဆိုအပ်သောဖောဒဘာယုံယုတ်သုံးပါးသည်ဖောဒဘာယုံမြည်ဤ
ရှေ့မှာစာလေးနည်းနည်းရေးပါမယ်စိတ်89ရဲ့ရှေ့မှာကြံတော်ဆိုတာလေးထည့်ပေးပါကြံတော်စိတ်89စေတသိက်52ပတာရယုံ9ဒုက္ခမယုံ16နိဗ္ဗာန်1ပညာ1စာဖြည့်ပါမယ်ဘာ164ပါးသည်ဓမ္မယုံမြည်ဤအဲ့ဒါအကုန်ပေါင်းလိုက်ရင်164ရပါတယ်ကျမနောက်တစ်ခေါက်ပြန်ပူဇော်ပြပါမယ်ရူပယုံယုတ်တပါးသည်ရူပယုံမြည်ဤတတ္တယုံယုတ်တပါးသည်တတ္တယုံမြည်ဤကန္တာယုံယုတ်တပါးသည်ကန္တာယုံမြည်ဤရတာယုံယုတ်တပါးသည်ရတာယုံမြည်ဤပထဝီတေဇောဝါယောဟုဆိုအပ်သောဖောဒဘာယုံယုတ်သုံးပါးသည်ဖောဒဘာယုံမြည်ဤကြံသောစိတ်89စေတသိက်52ပတာရယုံ9ဒုက္ခမယုတ်16နိဗ္ဗာန်1ပညာ1ပေါင်း164ပါးသည်ဓမ္မယုံမြည်ဤဒါဆိုရင်ကျမတို့အစအဆုံးအာယုံ6ပါးရဲ့အဓိပ္ပာယ်ရဲ့တရေကိုရဲ့တစ်ခေါက်ပြန်ပူဇော်ကြည့်အောင်ပါရူပယုံတတ္တာယုံကန္တာယုံရတ္တာယုံဖောဒဘာယုံဓမ္မယုံပေါင်းအာယုံ6ပါးအစင်းမျိုးမျိုးသည်ရူပယုံမြည်ဤအတံမျိုးမျိုးသည်တတ္တာယုံမြည်ဤအနံ့မျိုးမျိုးသည်ကန္တာယုံမြည်ဤအရတာအမျိုးမျိုးသည်ရတ္တာယုံမြည်ဤအတွေ့အထိမျိုးမျိုးဖောဒဘာယုံမြည်ဤကြံသောတိဘွယ်သဘောတရားအမျိုးမျိုးသည်ဓမ္မယုံမြည်ဤတရားကိုကောက်ပါမယ်ရူပယုံယုတ်တပါးသည်ရူပယုံမြည်ဤတတ္တာယုံယုတ်တပါးသည်တတ္တယုံမြည်ဤကန္တာယုံယုတ်တပါးသည်ကန္တာယုံမြည်ဤရတ္တာယုံယုတ်တပါးသည်ရတ္တာယုံမြည်ဤပထဝီတေဇောဝါယောဟုဆိုအပ်သောဖောဒဘာယုံယုတ်သုံးပါးသည်ဖောဒဘာယုံမြည်ဤကြံသောစိတ်89စေတသိက်52ပတာဒယုံ9ဒုက္ခမယုတ်16နိဗ္ဗာန်1ပညာ1ပေါင်း164ပါးသူဓမ္မယုံမြည်ဤဒါဆိုအောက်မှာဓမ္မယုံထိုက်သောတရားဆိုတာတွေ့ပါလားအဲ့မှာအကျဉ်းရှိပါတယ်အကျယ်ရှိပါတယ်ကျမအကျဉ်းကိုပူဇော်ပြပါမယ်ဓမ္မယုံထိုက်သောတရားအကျဉ်း6ပါးစိတ်တေစေတသိက်တေပတာရယုတ်တေဒုက္ခမယုတ်တေနိဗ္ဗာန်တေပညာတေပေါင်းဓမ္မယုံထိုက်သောတရားအကျဉ်း6ပါးပူဇော်ကြည့်ပါအကျဉ်းလို့ပြောရမယ်နော်ဓမ္မယုံထိုက်သောတရားအကျဉ်း6ပါးဟိုဘက်မှာအကျယ်ပူဇော်ပြပါမယ်စိတ်89စေတသိက်52ပတာရယုံ9ဒုက္ခမယုံ16နိဗ္ဗာန်1ပညာ1ဘောင်းဓမ္မယုံထိုက်သောတရားအကျယ်164ပါးပူဇော်ကြည့်ပါဒီမှာမှဓမ္မယုံထိုက်သောတရားကိုကြ བྱ ာလေးနဲ့ကြက်မယ်ဆိုရင်အဲအတိုးကောက်လေးကြက်ထားရပါတယ်ပူဇော်ပြပါမယ်စိတ်စေပတာဒုက္ခမနိဗ္ဗာန်ပညာ6တစ်ခေါက်လောက်ပူဇော်ကြည့်ပါစိတ်စေပတာဒုက္ခမနိဗ္ဗာန်ပညာ6ဒါဆိုရင်ကျမတို့ဓမ္မယုံထိုက်သောတရားလည်းသိသွားပြီရူပယုံရဲ့အဓိပ္ပာယ်လည်းသိသွားပြီတရေကိုလည်းကောက်သွားပြီဆိုရင်ကျမတို့ဇယားကြီးကိုကြည့်ပါမယ်ဒီမှာဇယားကြီးမှာပကိန်းပိုင်းအာရမနာသင်္ကဟဇယားကနှစ်ပိုင်းဖြတ်ထားပါတယ်ဒီဘက်တစ်ပိုင်းဟာပစ္စည်းသူရဲ့ညီမြချင်းကအာယုံလို့ရေးထားပါတယ်အာယုံဆိုတာမြမမှုပြုထားတာပါပါဠိအရင်ကအာရမနာပါဒီနားလေးမှာအာရမနာလို့ရေးထားပေးပါပါဠိကိုမြမပြုလိုက်တော့အာယုံလို့ပူဇော်ပါတယ်နောက်ဒီမှာဇယားကြီးလိုင်းထူကြီးနဲ့ပိတ်ထားပါတယ်ပြီးရင်ဒီဘက်မှာပစ္စည်းယုတ်ပန်သူရဲ့အဓိပ္ပာယ်ကဘာလဲဆိုရင်အာရမဏိကအာရမဏိကဆိုတာကြည့်လိုက်မယ်ဆိုရင်သူအောက်မှာကြံဒီဘက်မှာအကုန်လုံးစိတ်တွေကြီးပဲရှိတယ်။
ဒီဘက်တစ်ခွက်ကစိတ်တည်းဒီဘက်စိတ်ရှိရဆိုရင်သိထားရမယ်စိတ်နဲ့အတူဖြစ်တာကစေတသိက်လည်းပါလာမယ်ဒါကြောင့်ဒီအာရမဏိကရဲ့ဘေးနာမှာစိတ်ဆိုပြီးတော့ရေးထားပေးပါရောစိတ်ပါပြီဆိုရင်စေတသိက်ပါမယ်စေတသိက်ကတော့စေတသိက်ဘိုင်းမှာတောက်ခက်ပြီးပေါ့နော်ရောဒီကជីပုံជីကြီးကဒီစရာဒီသုံးလွာရှိပါရဲ့သုံးလွာရှိရတဲ့ဓမ္မလို့ဒီနေ့တော့ပထမတလွာလောက်ပဲပြီးမယ်ထင်ပါတယ်ជីပုံជីကြီးပြောပါမယ်ဒီဘက်မှာနံပါတ်1လို့ရေးထားပေးပါအာရမဏိကအကွက်ကိုဒီဘက်ကိုအရင်ပူဇော်ပါမယ်ပြီးရင်လိုင်းထူရဲ့ဒီဘက်မှာပစ္စည်းအာယုံဆိုတာနံပါတ်2လို့ရေးထားပေးပါဒီမှာအာယုံဆိုတဲ့အောက်မှာလည်းအကွက်လေးသေးသေးလေးမြောင်မြောင်လေးရှိပါတယ်အဲ့ဒါကနံပါတ်3ပေါ့ရပါမယ်နော်ဒီဘက်ကိုနံပါတ်1ပူဇော်ပါမယ်ဒီဘက်အကွက်ကိုပြီးရင်ဒီဘက်ကိုလှမ်းပြီးတော့နံပါတ်2ပူဇော်ပါမယ်ပြီးရင်ဒီအာယုံဆိုတဲ့အကွက်မှာအာယုံဆိုတဲ့အကွက်မှာလည်းကြည့်မယ်ဆိုရင်ဒီဘက်တချမ်းရေးထားတာ6ကလေးတွေတန်းစီပြီးရေးထားတာရှိပါတယ်အဲ့ဒါပထမအလွှာအတွက်ကဒီဘက်တချမ်းပဲကြည့်ပါမယ်နော်နောက်ဒုတိယအလွှာကျမှဒီဘက်တချမ်းကိုကြည့်ရပါမယ်အဲ့ကျမပထမအလွှာကိုအရင်ဆုံးပူဆော်ပြပါမယ်ဒီမှာဆက်တွေးဆိုပြီးတော့ပလေးရေးထားတယ်ပလေးဆိုတာပေလာရမြုပ်ထားတာပါသကုဝิญဉ်တွေသောဒဝิญဉ်တွေဂာနဝิญဉ်တွေဇိန်ဝါဝิญဉ်တွေကာယဝิญဉ်တွေဒီဘက်မှာကြည့်ပြီးတော့သူနဲ့တွဲရမှာကဒီဘက်မှာလဲပစ္စုပန်ရူပါယုံဆိုပြီးတော့ပလေးမြုပ်ထားပါရဲ့သူလဲဒီလိုပါပဲပေလာရပါဒါကြောင့်ဒီဘက်ကစိတ်နဲ့ဒီဘက်ကအာယုံနဲ့ကိုဖူဇော်ပြပါမယ်တွဲရပါမယ်သကုဝิญဉ်တွေသည်ပစ္စုပန်ရူပါယုံကိုအာယုံပြု၏သောဒဝิญဉ်တွေသည်ပစ္စုပန်တတ္တာယုံကိုအာယုံပြု၏ဂာနဝิญဉ်တွေသည်ပစ္စုပန်ဂန္ဓာယုံကိုအာယုံပြု၏ဇိန်ဝါဝิญဉ်တွေသည်ပစ္စုပန်ရတ္တာယုံကိုအာယုံပြု၏ကာယဝิญဉ်တွေသည်ပစ္စုပန်ဖောဒဘာယုံကိုအာယုံပြု၏အတူတူပူဇော်ကြည့်အောင်ပါသက္ခုဝิญဉ်တွေသည်ပစ္စုပန်ရူပါယုံကိုအာယုံပြု၏သောဒဝิญဉ်တွေသည်ပစ္စုပန်တတ္တာယုံကိုအာယုံပြု၏ဂာနဝิญဉ်တွေသည်ပစ္စုပန်ဂန္ဓာယုံကိုအာယုံပြု၏ဇိန်ဝါဝิญဉ်တွေသည်ပစ္စုပန်ရတ္တာယုံကိုအာယုံပြု၏ကာယဝิญဉ်တွေသည်ပစ္စုပန်ဖောဒဘာယုံကိုအာယုံပြု၏အားလုံးရပါလားနောက်တစ်ခွက်ဆင်းပါမယ်မနောဒတ်သုံးမနောဒတ်သုံးဆိုတာဘာနဲ့ဘာနဲ့ပေါင်းထားတာပါပဲအဲ့တော့ဒီလက်သေးကွင်းလေးနဲ့ဟိုက်ဘေးနာလေးမှာရေးထားပြပါကျမတို့ကအသေးစိတ်ဖော်ပြီးပူဇော်ပါမယ်ပိစဒွာရာဝိသန်းတေတာမတိဆိုင်တွေဘောင်းမနောဒတ်သုံးပါသည်ဒီမှာတန်းတန်းလေးကြည့်လိုက်တော့ပစ္စုပန်ပင်စာယုံကိုအာယုံပြု၏ပြန်ပူဇော်ပြပါမယ်မနောတ္တသုံးကိုဖော်ပြီးတော့ပူဇော်ပါမယ်ပင်စာဒွာရာဝိဇန်တိတံပတိဆိုင်တွေဘောင်းမနောတ္တသုံးပါသည်ပစ္စုပန်ပင်စာယုံကိုအာယုံပြု၏တွေ့ပါလားဆောဆောကပစ္စုပန်ရူပါယုံတတ္တယုံဆိုတော့တပါးဆိုတော့ဒီအလေလေးမှာတစ်ကလေးရှိပါပစ္စုပန်ပင်စာယုံဆိုတော့အာယုံ၅ပါးဆိုတော့ဒီမှာ၅လေးရှိပါတယ်။နောက်တစ်ခွက်သွားပါမယ်။တရားယုံ၁၁ဟတိတုပ္ပတိဒီနှစ်ခုပေါင်းလိုက်ရင်၁၂ဒါကြောင့်ဒီနားလေးမှာညီညာချင်း၁၂လို့ရေးထားပေးပါ။တရားယုံ၁၁ဟတိတုပ္ပတိဘောင်း၁၂ပါးသောစိတ်တို့သည်သူနဲ့တန်းတန်းလေးကြည့်မှပဲ။ကာမစိတ်54စေတသိက်52ယုတ်28ပါးဟုဆိုအပ်တော်ဒီနားမှာစာလေးရေးထားပေးပါယုတ်28ပါးဟုဆိုအပ်တော်အာယုံ6ပါးကိုအာယုံပြု၏နောက်တစ်ခေါက်ပူဇော်ပြပါမယ်တရားယုံ71ဟတိတုပ္ပတိဘောင်း12ပါးသောစိတ်တို့သည်ကာမစိတ်54စေတသိက်52ယုတ်28ဟုဆိုအပ်သောအာယုံ6ပါးကိုအာယုံပြု၏ဓမ္မမိတ်ဆွေများကြီးတစ်ခေါက်ပူဇော်ပေးပါI
ဒီအထိအကုန်ရပါလားနောက်တစ်ခွက်ဆက်လိုက်ပါမယ်နော်ဒီမှာအကုသိုလ်စိတ်7နှစ်မြမမဟာကုသိုလ်ကရိယာညာနာဝိပယုတ်8 7နှစ်နဲ့8နှစ်ပေါင်းလိုက်ရင်20ဒါကြောင့်ဒီဘက်မှာ20ဆိုပြီးတော့ဒီနားလေးလွတ်တဲ့နားလေးမှာ20လို့ရေးထားပြပါအကုသိုလ်စိတ်7ပါမဟာကုသိုလ်ကရိယာညာနာဝိပယုတ်စိတ်8ပါဘောင်း20ပါသောစိတ်တို့သည်လောကီစိတ်81စေတသိက်52ယုတ်28ပညာဟုဆိုအပ်သောအာယုံ6ပါးကိုအာယုံပြု၏တစ်ခေါက်အဖို့တူပူဇော်ကြည့်ရပါအကုသိုလ်စိတ်72ပါမဟာကုသိုလ်ကရိယာညာနာဝိပယုတ်စိတ်8ပါပေါင်း20ပါးသောစိတ်တို့သည်လောကီစိတ်81စေတသိက်52ယုတ်28ပညာဟုဆိုအပ်သောအာယုံ6ပါးကိုအာယုံပြု၏နောက်တစ်ကြောင်းကြည့်ပါမယ်မဟာကုသိုလ်ညာနာတံပြုတ်စိတ်4ကုသိုလ်အဘိညာဉ်1နှစ်ခုပေါင်းလိုက်ရင်ငါဒီနားလေးမှာငါလို့ရေးထားပေးပါပေါင်း5ပါးသောစိတ်တို့သည်အဟတမေအဟတဖို့ကျင်သောစိတ်89စေတသိက်52ယုတ်28နိဗ္ဗာန်ပညာဟုဆိုအပ်သောအာယုံ6ပါးကိုအာယုံပြု၏နောက်တစ်ခေါက်တူတူပူဇော်ပါမယ်မဟာကုသိုလ်ညာနာတံပြုတ်စိတ်4ကုသိုလ်အဘိညာဉ်1ဘောင်း5ပါးသောစိတ်တို့သည်အရဟတမေအရဟတဖို့ကျင်သောစိတ်89စေတသိက်52ယုတ်28နိဗ္ဗာန်ပညာဟုဆိုအပ်သောအာယုံ6ပါးကိုအာယုံပြု၏ဒီထိရပါလားနောက်တစ်ခွက်ပူဇော်ပါမယ်မနောဒွာရဝစ္စံတမဟာကရိယာညာနာတံပြုတ်လေကရိယာအဘိညာဉ်တပေါင်းလိုက်ရင်ဘယ်လောက်ရပါမလဲဒီနားလေးမှာ6လို့ရေးထားပြပါပေါင်း6ပါးသောစိတ်တို့သည်ဒီမှာစိတ်က89ဆိုတော့စိတ်အားလုံးကုန်သွားတဲ့ကြာဒီမှာစာလေးရေးထားပေးပါအလုံးစုံသောစိတ်89စေတသိက် 52 ယုတ် 28 နိဗ္ဗာန်ပညာဟုဆိုအပ်သောအာယုံ6ပါးကိုအာယုံပြု၏နောက်တစ်ခါအတူတူပူဇော်ကြည့်ရမှာမနောဒွာရာဝစ္စံတိမဟာကရိယာညာနာတံပြုတ်စိတ်လေကရိယာအဘိညာဉ်တပေါင်း6ပါးသောစိတ်တို့သည်အလုံးစုံသောစိတ်89စေတသိက် 52ယုတ် 28နိဗ္ဗာန်ပညာဟုဆိုအပ်သောအာယုံ6ပါးကိုအာယုံပြု၏ဒီနှစ်ကွက် live အမေကြီးအထူးနှစ်ကွက်ပြီးသွားပါပြီဒီချိရပါလားရရဆိုကျွန်တော်တစ်ခေါက်လောက်ဒီဇရာပဲပူဆော်လိုက်အောင်ပါပကိမိုင်အာရမနာသင်္ခါသက္ခုဝိညာဉ်တွေသည်ပစ္စုပန်ရူပါယုံကိုအာယုံပြု၏သောဒဝိညာဉ်တွေသည်ပစ္စုပန်သတ္တာယုံကိုအာယုံပြု၏ဂာနဝိညာဉ်တွေသည်ပစ္စုပန်ဂာနာယုံကိုအာယုံပြု၏ဇိဝါဝိညာဉ်တွေသည်ပစ္စုပန်ရတ္တယုံကိုအာယုံပြု၏ကာယဝိညာဉ်တွေသည်ပစ္စုပန်ဖုဒ္ဓဘာယုံကိုအာယုံပြု၏ပင်စဒွာရာဝေဆန်တိတံပတိဆိုင်တွေဘောင်းမနောဒတ်၃ပါးသည်ပစ္စုပန်ပင်စာယုံကိုအာယုံပြု၏တရာယုံ၁၇ဟတိတုပ္ပတိဘောင်း၁၂ပါးသောစိတ်တို့သည်ကာမစိတ်54စေတသိက်52ယုတ် 28 ဟုဆိုအပ်သောအာယုံ6ပါးကိုအာယုံပြု၏အာကုသိုလ်စိတ်72ပါမဟာကုသိုလ်ကရိယာညာနာဝိပယုတ်စိတ်8ပါဘောင်း20ပါးသောစိတ်တို့သည်လောကီစိတ်87စေတသိက်52ယုတ် 28ပညာဟုဆိုအပ်သောအာယုံ6ပါးကိုအာယုံပြု၏မဟာကုသိုလ်ညာနာတံပြုတ်စိတ်လေကုသိုလ်အဘိညာဉ်တဘောင်း5ပါးသောစိတ်တို့သည်အရဟတမေအရဟတဖို့ကျင်သောစိတ်89စေတသိက်52
young Nessay she, neighbor, Dina, who so ato, Ayon Chaubago, Ayon Pui, Manadra, Wesanti, Mahagriya, Nyana, Tambio, say Lee, Gria, a bayniente, Bao Chaubado, say Dodi, Alonso, say she seco, say the day, Azeni, young Nessay she, neighbor, Dina, who so ato, Ayon Chaubago, Ayon.